Mamma är sjuksköterska. Jag vill bli läkare och jobba med henne när jag blir stor. Hon säger att jag måste plugga och vara bra i skolan. Många bitar? NO är kul, men matten är svår. Nu går den här. Försök fast på den. Undrar hur det kommer gå för mig. Sverige ska vara ett land där alla kan känna framtidstro. Tillsammans kan vi skapa ett bättre Sverige för alla. Rösta på Socialdemokraterna. ܒܣ ܟܘܒܥܢܘ ܩܘܪܝܢܘ، ܐܢܝ ܚܒܪܘܢܝ ܕܝܬܒܝ ܗܪܟܝ ܘܡܫܓܠܝ. ܚܕ ܡܢܗ ܓܒܪܐܝܠ ܡܪܟܘ، ܡܘܬܘ ܥܡܘܝܐ، ܟܠܕܘܝܐ ܐܬܘܪܝܐ ܣܘܪܝܝܐ. ܦܘܩܕ. ܟܠܕܘܝܐ ܣܘܪܝܝܐ ܐܬܘܪܝܐ. ܐܝܬܘ مشكلة. ܐܘܟܝ. ܘܐܚܘܢܘ ܡܠܘܠܘ ܕܘ ܡܛܟܣܬܘ، ܐܚܘܢܘ ܣܥܝܕ ܝܠܕܙ. ܘܚܪܝܬܘ ܐܝܬܠܢ ܚܒܪܘ ܗܪܟܐ، ܡܝܩܪܐ ܡܟܘܕܥܢ ܠܗ ܒܘ ܐܝܪܢ، ܙܒܢ ܕܘ ܐܝܪܢ، ܝܠܕܐ ܡܪܘܓܐ. ܚܕ ܨܦܩܢ. ܕܘܟܢ̈ܐ. ܡܕܝ ܩܡܘܝܐ ܟܘܒܥܢܘ ܗܘܟܐ ܐܘܒܢ ܠܗ ميكروفون ܠܟܠ ܚܕ ܡܢܗ ܡܩܕܡ ܐܫܡܘ، ܪܘܚܗ ܘܓܒܝܕܗ ܐܠܝܟܘ. ܐܘܟܝ. ܐܘܟܝ، ܬܘܕܝ. ܐܫܡܝ ܓܒܪܐܝܠ ܡܪܟܘ، ܡܫܬܐܠܘܢܘ ܕܘ ܡܟܬܒܘ ܕܡܘܬܒܘ ܥܡܘܝܘ ܟܠܕܘܝܘ ܣܘܪܝܘ ܐܬܘܪܝܘ ܗܪܟܐ ܒܣܘܝܕ. ܡܩܡ ܕܡܫܪܝܢܐ ܟܘܒܥܢܘ ܒܐܫܡܐ ܕܘ ܡܘܬܒܘ ܥܡܘܝܘ ܟܠܕܘܝܘ ܣܘܪܝܘ ܐܬܘܪܝܘ ܡܩܪܒܝܢܐ ܬܗܢܝܘܬܐ ܐܘܡܬܢܘܝܐ ܠܘ ܕܘܟܪܢ ܕܘ ܡܛܟܣܬܘ ܕ57 ܐܫܢܢܝ، ܐܘܢܘ ܚܡܐ، ܝܥܢܝ ܡܐ ܡܕܪܫܬܘܢܘ، ܝܥܢܝ ܕܘ ܡܛܟܣܬܘ ܐܬܘܪܝܬܘ ܕܝܡܘܩܪܛܝܬܘ. ܬܘܕܝ. ܬܘܕܝ. ܬܘܕܝ ܣܓܝ. ܒܩܡܝܬܘ ܟܡܩܕܡܢܘ ܐܬܘܕܝܘܬܐ ܠܚܒܪܘܢܐ ܕܠܬܘܪܐ ܠܢ ܕܘܬܘܢ. ܐܝ ܡܘܢܣܒܬܐ ܒܥܝܢܐ ܣܡܝܢܐ ܠܗ ܚܕ ܪܘܫܘ ܦܬܝܚܘ ܥܠ ܐܝ ܟܢܘܬܘ ܛܒܬܐ ܡܬܣܡܝܢܐ ܠܗ ܚܕ ܙܡܘܪܘ ܘܡܐܡܪܐ ܘܚܕܐ حفلات ܚܪܢܐ ܥܝܘܕܘܝܐ ܕܟܘܣܡܝܢܐ ܐܚܐ ܓܗܐ ܙܘܝܚܐ ܕܝ ܡܛܟܣܬܐ ܘܕܘܟܪܢ ܕܐ ܣܘܗܕܐ. ܥܠ ܐܘ ܐܣܣ ܐܘ ܟܡܩܕܡܢܘ ܬܘܕܝܘܬܐ ܠܚܒܪܘܢܐ ܕܐܬܢ ܘܠܚܒܪܘ ܣܟܢܕܪ ܕܝܠܘܢܘܝܬ، ܐܝ ܥܠܬܐ ܕܡܢܩܠܢ ܚܒܪܘ ܣܟܢܕܪ ܗܝܐ ܡܫܬܐܠܘܢܘ ܠܝ ܬܘܬܬܐ، إنه ܕܟܬ ܠܗ ܢܣܝܘܢܐ، ܕܟܬ ܠܗ تجربة، erfarenheter ܥܡܩܬܘ، ܘܕܟܬ ܝܘ ܚܕ ܡܟܬܒܐ ܕankawa.com ܘܚܕ ܡܐ ܐܕܝܬܘܪܝܕܐ، ܕܟܬ ܝܘ ܡܫܠܛܘ ܥܠ ܐܝ ܣܒܘܬܘ ܕܘ ܥܝܪܩ، ܘܡܘܚܣܬܐ ܡܦܬܟܪܢ غلبة ܒܠ ܠܫܘܢܐ، ܝܥܢܝ ܒܠ ܠܥܙܐ، ܐܢܐ ܐܬܠܘܬܘ ܚܒܪܘܢܐ ܐܘ ܐܢܐ ܐܪܒܥܘܬܝܢܐ ܟܘ ܩܘܕܪܝܢܐ ܡܫܓܘܠܝܢܐ ܐܬܪܐ ܠܥܙܐ، ܒܘ ܡܕܢܚܘܝܐ ܒܘ ܡܥܪܒܘܝܐ. ܐܫܘ ܠܝܢܐ ܩܐ ܕܘܬܢ ܡܕܢܚܘܝܐ ܡܥܪܒܘܝܐ ܠܘܟ ܡܬܝܩܢ ܕܗܘܐ ܩܛܪܘ. ܦܐ ܬܘܕܝ ܐܠܟܘ، ܬܘܕܐ ܘܚܝܡܢܘ ܘܫܡܫܬܐ ܕܛܪܠܟܘ ܘܝܘܡܘ ܒܣܝܡܢܘ ܕܘܬܝܬܘ ܠܘܟܐ ܣܒܘܬܘ ܕܟܬ ܝܘ ܝܣܦܬܘ مهم ܘܠܨܘܝܬܘ ܠܘ ܥܡܝܕܢ. ܒܫܝܢܐ ܒܫܠܘܡܐ. ܐܢܐ ܐܫܡܝ ܝܠܕܐ ܡܪܘܓܠ، ܡܫܬܐܠܢܐ ܕܦܢܝܬܐ ܕܣܟܢܕܝܢܒܝܐ، ܦܢܝܬܐ ܕܣܟܢܕܝܢܒܝܐ، skandinaviska bransch ܐܡܪܝܢܐ ܠܗ ܗܘܟܐ ܐܘ sektion، ܕܘ ܙܘܥܐ ܕܝܡܘܩܪܛܘܝܐ ܐܬܘܪܘܝܐ، ܙܘܥܐ ܡܫܬܐܣ 79، ܒܘ ܐܬܪܐ ܕܒܝܬ ܢܗܪܝܢ، ܒܘ ܥܝܪܩ، ܘܡܕܝ ܬܪܝ ܓܡܗܢܝܢܐ ܡܛܟܣܬܘ ܐܬܘܪܝܬܘ ܕܝܡܘܩܪܛܝܬܘ ܒܘ ܕܘܟܪܢܐ ܕܐ 57 ܐܫܢ̈ܐ ܘܡܚܬܝܢܐ ܐܘ ܡܟܝܦܝܢܐ ܐܡܪܚ ܒܘ ܡܕܢܚܘܝܐ ܪܫܝܕܢ ܠܢ ܣܗܕ̈ܐ ܕܝ ܐܘܡܬܢ، ܘܠܐܢ ܥܒܕܘ ܩܪܝ ܗܘܐ ܕܘܟܪܢܐ ܕܣܗܕ̈ܐ ܟܕ ܗܘܐ، ܘܠܢ ܣܗܕ̈ܐ ܚܝ̈ܐ ܐܡܪܝܢܐ ܠܢ ܥܒܕܘ ܒܚܘܫܐ ܒܘ ܣܘܪܝܐ ܝܢܐ مع الأسف، ܓܒܝ ܚܘܬ ܣܗܕ̈ܐ ܚܝ̈ܐ ܝܢܐ، شهداء أحياء، ܚܘܬ ܓܒܪܝܐܝܠ ܡܘܫܐ، ܡܕܒܪܢܐ ܕܡܟܬܒܐ ܦܘܠܝܛܝܩܝܐ ܕܡܛܟܣܬܐ، ܘܐܒܓܪ ܡܘܫܐ، ܘܐܘ ܚܪܝܘ ܗܘܐ ܣܡܝܪ ܐܒܪܗܝܡ، ܟܬܠܢ ܐܝܩܪܐ ܐܠܝܗܝ غلبة، ܘܠܘ ܥܒܕܘ ܒܚܘܫܐ ܝܢܐ ܟܬܠܝ ܣܒܪܘ ܓܕ ܢܦܩܝ. ܬܘܕܝ غلبة. ܗܘܝܬܘܢ ܒܣܝܡ̈ܐ ܪܒܐ. ܐܝܬܢ ܢܫ̈ܐ ܕܟܒܝ ܡܚܟܘܚ ܒܠܫܢܐ، ܝܥܢܝ ܒܠܥܙܐ ܡܕܢܚܝܐ. دكتور جمعة، ܦܗܡܬ ܠܢ ܕܐܢ ܡܚܟܘܚ؟ مسيحي أن يقوم بدوره بشكل فعال ونشط، بس تعذروني في نفس الوقت أن البارحة أيضا كنا في الساحة في التظاهرة الكبرى لعبرة وحضور المسيحيين في السويد كان حقيقة عكس صورة لمسيحيي العراق وأصالتهم ووجودهم في العراق وما يعانون منه. لكن المشكلة شنو؟ أنه إحنا هذه مو سبب أنه يفرقنا، بالعكس، حتى الاختلاف باللهجة، إحنا مسيحيين كلنا ولا نختلف، حتى لو كان هناك خلافات أخرى عدا اللغة، لكن بالنسبة للغة هي مهمة للتعبير، وهذا راح يعيق أولا وجودي بيناتكم، وأني حقيقة فرحان جدا ومسرور جدا أن أكون معاكم وياكم كمسيحي وعراقي في نفس الوقت. فأنا ما أريد أشغلكم وما أريد أعقد تعقيد للنقاش اللي يجري بيناتكم، فأني أسمع اللي أسمعه، وبعدين إذا تعذروني لأنه أني ما أطلب منكم أنه أكثر من هذا. فأشكركم جدا، وإن شاء الله موفقين في لقائكم هذا، في حواركم، في خدمة مسيحيين العراق، وإن شاء الله تزول هذه النكبة العراقية، المسيحيين العراق، ونخلص من داعش ومن لف لفهم ومن يمولهم ويدعمهم وأرسلهم إلى العراق وهجومهم على المسيحيين في العراق. وشكرا جزيلا. ܗܘܝܬ ܒܣܝܡܐ. طبعا دكتور جمعة، ܫܡܗ جمعة ܝܠܗ ܒܣ ܐܘܢ ܝܠܗ ܣܘܪܝܐ ܝܠܗ ܡܢ ܐܠܩܘܫ. ܝܕܥ ܣܘܪܬ، ܠܝܬ ܫܘ مشكلة. ܐܢܐ ܚܙܢ، ܒܥܝܢܐ ܡܘ ܗܘܐ، ܡܘ ܓܪܐ ܥܒܕܘ. ܝܥܢܝ ܠܐ ܩܕܪܝܢܐ ܐܡܪܝܢܐ ܣܝܡܝܢܐ ܗܘܟܐ ܘܗܘܟܐ، ܘܐܚܢܢ ܠܐ ܟܕܥܝܢܐ ܥܒܕܘ ܩܝ ܡܝܕܘܢܐ ܗܘܝ. ܡܐ ܐܝܬܘ ܒܘ ܐܪܥܘ ܥܒܕܘ. ܡܢ ܗܘܟܐ ܐܝܬܠܝ ܚܕ ܫܘܐܠܐ، ܝܥܢܝ، ܥܠ ܬܠܘܬܘ، ܟܘܒܥܢܘ ܡܝܢܝܗܝ. ܐܝܬܠܝ ܚܕ ܒܘܩܪܐ ܠܬܠܬܝܗܝ. ܫܘܐܠܐ ܝܠܗ، ܡܐ ܝܘ ܦܘܫܘܩܐ ܕܝܕܝܟܘܢ؟ ܗܝ ܕܪܒܐ ܡܦܫܩܝܬܘ ܠܡܝܕܐ ܕܘ ܗܘܐ ܒܘ ܡܘܨܠ. ܗܝ ܕܪܒܐ داعش ܩܘܕܪܐ ܫܩܠܐ ܦܠܓܘܬܐ ܕܘ عراق ܒܚܕ ܬܪܝ ܬܠܬܐ ܝܘܡܐ. ܘܗܝ ܕܪܒܐ ܩܘܕܪܝ ܗܢܝ، ܘܥܡ كرد، ܝܥܢܝ، ܘܥܡ ܒܘ عراق ܟܠܗ. ܗܝ ܕܪܒܐ ܗܘܐ ܗܢܘ ܡܝܕܐ ܕܠܐ ܦܘܫܘܩܐ. غالبا ܐܢܫ̈ܐ ܠܐ ܟܕܥܝ ܗܝ ܕܪܒܐ ܝܘ. ܟܠ ܚܕ ܓܒܐ ܒܠܒܝ ܐܝܬܠܗ ܚܕ ܦܘܫܘܩܐ ܘܩܘܕ ܐܡܪ ܠܢ ܗܝ ܕܪܒܐ ܗܢܘ ܚܘܫܘ. ܦܐ ܛܘܪܝܢܐ ܡܩܡ، ܛܘܪܝܢܐ ميكروفون ܠܘ ܡܝܩܪܐ جبرائيل، ܐܡܪ ܠܢ فكر ܕܘ، ܡܘܬܘ ܥܡܘܝܘ، ܟܠܕܘܝܘ، ܣܘܪܝܘܝܐ ܐܬܘܪܘܝܐ. ܬܘܕܝ. ܝܕܝܘܥܐ ܠܟܠܝܢܐ ܐܢ ܦܪܝܫܘܐܝܬ ܥܪܒ ܕܡܕܝܢܬܐ ܕܡܘܨܠ، ܦܪܝܫܘܐܝܬ ܐܣܢܐ، ܝܥܢܝ غلبة ܩܫܝ̈ܐ ܝܢܐ، ܦܪܝܫܐ ܝܢܐ ܡܣܢܐ ܕعراق، ܡܬ ܐܢܒܪ، ܡܬ ܟܠ ܡܕܘܟܘܬܐ، ܡܬ ܒܓܕܕ، ܡܬ ܟܪܟܘܟ، ܡܬ ܬܟܪܝܬ. ܡܘ ܝܘܡܐ 2003 ܗܠ ܥܕܘ، ܐܚܝܠܐ ܪܗܝܒܘܝܐ ܕܐܡܪܝܢ ܐܕܝܘܡܐ ܟܝܬܘܐ ܠܗ ܕܘܟܬܘ ܬܡܘ، ܘܟܝܬܘ ܐܪܥܘܬܘ ܡܘ ܥܡܘ ܣܢܐ ܥܪܒܘܝܘ، ܟܪܘܚܡ ܗܘܟܐ، ܝܥܢܝ ܗܘܟܐ ܡܕܘܢܝ ܟܝܬܠܗ ܐܪܥܘܬܘ. ܐܨܒܘܬܘ ܠܝܬܘ ܒܣ ܨܒܘܬܘ ܕܡܘܨܠ، ܐܨܒܘܬܘ ܬܒܝܠܝܬܘ، ܝܥܢܝ ܟܝܬܘ ܐܕܝܘܡܐ ܚܕ ܣܪܣܘܛܘ، ܝܥܢܝ ܚܕ مخطط ܪܒܘ، ܐܡܪܝܟܘܝܐ، ܐܘܚܝܕ ܐܘܪܘܦܘܝܘ، ܐܬܪ̈ܘܬܐ ܐܩܠܝܡܘܝܐ، ܦܪܝܫܘܐܝܬ ܣܥܘܕ ܥܪܒܝܐ، ܗܢܝ، ܩܛܪ، ܬܘܪܟܝܐ، ܟܝܬܘ ܕܪܩܘܒܠܘ ܕܐܝܪܢ ܘܕܣܘܪܝܐ ܘܕحزب الله، ܝܥܢܝ ܟܝܬܘ ܦܪܝܫܘܐܝܬ ܐܕܝܘܡܐ ܟܘܬܘܫܘ ܦܬܝܚܘ بين سنة والشيعة. ܐܘ ܡܕܐ ܕܐܚܢܢ ܠܬܠܢ، ܝܥܢܝ، ܡܕܐ ܐܡܢܘܝܐ، ܝܥܢܝ، ܠܬܠܢ، ܡܢ ܐܫܡܘ، مخابرات ܕܟܘܕܥܝܢܐ ܐܡܕܘܢܢܝ. ܒܣ ܐܘ ܡܕܐ ܗܠܐ ܕܩܪܝܚ، ܕܡܦܬܚ إنه ܟܬܘܐ ܐܝܕܥܬܘ، ܝܥܢܝ، ܐܘ ܓܝܣܘ ܟܬܘܐ ܠܗ ܐܝܕܥܬܘ، ܒܣ ܟܡܚܘܐ ܟܬܘܐ ܡܬܥܕܪܢܘܬܘ، ܨܡ ܐܪܒܥܬܐ، ܒܝܢ ܕܣܢܐ ܐܘ ܓܝܣܘ ܥܝܪܩܘܝܘ ܕܟܬܘܐ ܒܡܘܨܠ، ܘܗܢܝ، ܘܥܡܘ ܕܡܘܨܠ ܬܡܘ، ܘܟܬܘܐ ܙܐ ܐ ܟܘܪܕܘܝܐ ܛܠܒ، ܝܥܢܝ، ܟܬܠܗ ܬܚܘܝܘܬܐ، ܡܪܠܗ ܠܪܝܫܘ ܕܘܙܝܪܐ ܕܥܝܪܩ، إنه ܟܝܬܘ ܗܘܟܐ ܡܕܘܢܐ لازم، ܝܥܢܝ، ܕܡܝܕܝܬܘ، ܝܥܢܝ، ܕܗܘܝܬܘ ܡܛܝܒܐ، ܕܗܘܝܬܘ، ܝܥܢܝ، ܥܬܝܕܐ، ܝܥܢܝ، ܠܗܘ ܡܕܢܐ ܕܓܘܪܐ. ܟܡܚܘܐ إنه ܠܬܘܐ ܙܐ ܬܡܘ ܡܬܥܕܪܢܘܬܐ، ܝܥܢܝ، ܨܡ ܐܪܒܥܬܐ ܡܢ ܕܗܘ ܓܝܣܘ ܥܝܪܩܘܝܐ ܕܝܗܘܐ ܐܪܝܫܘܢܐ ܟܠܗ ܣܢܐ، ܘܠܐ حتى ܐܘ ܪܝܫܘ ܕܗܘܦܪܟܘ. ܘܗܢܝ ܐܡܕܘܢܢܝ، ܝܥܢܝ، ܐܠܝܢ ܠܬܢ ܢܘܟܪܘܝܐ، ܒܠܟܐ ܕܗܘܐ ܙܕܡܐ ܗܘܟܐ ܡܕܘܢܐ، ܐܘ ܢܩܠ ܕܐܚܢܢ، ܐܘ ܐܝ ܫܘܠܛܢܘܬܐ ܥܝܪܩܝܬܘ، ܕܠܘ ܝܚܦܛܬܘ ܐܝ ܕܪܒܘ ܟܝܒܐ ܕܡܬܚܨܐ ܐܘ ܡܕܢܐ. لأنه ܐܕܝܘܡ ܒܫܪܪܘ ܟܝܬܘ ܟܘܬܘܫܘ ܪܒܘ ܒܝܢ ܕܫܝܥܐ ܘܕܣܢܐ ܘܕܟܘܪܕܘܝܐ. ܟܠ ܢܩܠܐ ܒܚܪܝܬܘ ܐ ܟܘܪܕܘܝܐ ܐ ܩܡܘܪܝܢܐ، لأنه ܗܢܝ ܡܛܟܨܝܢܐ ܟܬܠܗ ܓܝܣܘ، ܡܚܝܕܝܢܐ ܟܬܠܗ ܥܝܢܝ ܟܠܝܬܘ، ܟܬܠܗ ܥܝܢܝ ܚܝܪܬܘ ܒܘ ܡܕܢܘ. ܟܝܒܢ ܒܬܪ ܕܪܫܝܢܐ ܡܕܘܢܐ ܚܪܢܐ، ܠܐ ܟܒܥܝܢܐ ܡܕܢܐ ܟܠܘ ܙܒܢܘ، ܝܥܢܝ ܥܠ ܟܢܝܬܘ ܕܗܘܝܐ ܐܕܝܘܡ ܒܡܘܨܠ، ܒܣ ܟܬܠܢ ܪܢܝܐ ܐܝ ܕܪܒܘ ܟܝܒܢ ܐܚܢܢ ܕܚܘܡܝܢܐ ܪܘܚܝܢܐ، ܐܝ ܕܪܒܘ ܟܝܒܢ ܐܚܢܢ ܕܡܣܬܪܝܢܐ ܪܘܚܝܢܐ، ܕܐܘ ܥܡܘ ܕܦܐܫ ܬܡܘ، ܘܕܠܘ ܚܣܪܝܢܐ، لأنه ܢܩܠ ܕܚܣܪܝܢܐ، ܕܐܘ ܥܡܘ ܕܢܘܦܩ ܡܐ ܐܪܥܘ، ܒܬܪ ܟܘܡܪܢܘ، ܝܥܢܝ، ܬܡܘ ܠܝܬ ܬܡܐ ܕܟܦܘܫ، ܝܥܢܝ، ܕܚܣܪܬ ܟܠ ܡܕܐ، ܝܥܢܝ، ܕܗܘܝܢܐ ܥܝܢܝ ܡܟ ܐܝ ܟܢܝܬܘ ܕܐܕܝܘܡ ܕܐܘ ܥܡܝܕܢ ܟܝܬܘ ܒܬܘܪܟܝܐ، ܟܬܠܢ ܢܘܫܐ، ܒܣ ܠܬܠܢ ܢܘܫܐ ܡܠܝܘܢܐ ܕܟܝܒܢ ܡܝܕܝܢܐ ܙܕܩܐ ܕܐܘ ܥܡܘ ܬܡܘ. ܬܘܕܝ ܓܠܒܐ. ܒܣ ܐܬ ܟܚܫܒܬ ܐܝܬܘ ܐܝܕܘܬܐ ܡܢ ܡܥܪܒܐ ܒܗܢܘ ܫܘ ܥܡܠܘ ܗܢܘ؟ ܐܝܢ، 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 ܐܝܬ، ܐܝܬ، ܟܝܬܘ ܡܐ ܡܥܪܒܐ، ܡܐ ܬܘܪܟܝܐ، ܡܐ ܣܥܘܕ ܥܪܒܝܐ، ܡܐ ܩܛܪ. ܡܥܪܒܐ ܡܢ ܐܡܪܝܟܐ. ܐܡܪܝܟܐ، ܐܢܐ ܐܡܪ ܠܝ، ܐܡܪܝܟܐ ܐܢܐ ܟܘܡܪܢܘ ܚܘܝܘܕܐ ܘܪܝܦܘܝܘ، ܟܘܡܪܢܘ ܒܫܡܘܢܐ ܝܥܢܝ. ܐܡܪܝܟܐ ܚܘܝܘܕܐ ܘܪܝܦܘܝܘ، ܩܛܪ، ܣܥܘܕܝܐ، ܘܐܫܡܘ ܬܘܪܟܝܐ. ܐܚܘܢܐ ܝܠܕܐ، ܡܢ ܙܘܥܐ ܐܝܬܠܘܟܘܢ نفس ܗܪ ܐܘ ܦܘܫܩܐ، ܝܢ ܐܝܬܠܘܟܘܢ ܡܢܕܝ ܡܫܚܠܦ؟ ܝܐ ܬܘܕܝ، ܗܠܒܬ ܟܝܕ، ܝܥܢܝ، تحليلات، analytic، ܝܥܢܝ ܟܝܕ ܐܘ داعش عابر، ܡܩܡ داعش ܚܘܕܗܬܘ ܟܘܕܥܝܬܘ ܡܫܬܐܣ ܒܘ ܥܝܪܩ، ܐܫܡܗ دولة العراق، دولة الإسلام في العراق. ܒܬܪ ܟܢ ܗܘܐ ܝܢ ܓܕܫܐ ܕܣܘܪܝܐ، عابر ܣܘܪܝܐ ܗܘܐ ܐܫܡܗ الدولة الإسلامية في العراق والشام. في العراق والشام. ܦܐ ܐܚܢܢ ܒܘ ܥܝܪܩ، ܝܥܢܝ ܡܩܡ ܫܬܘ تقريبا ܟܬܘܐ ܬܓܠܝܬܐ ܒܢ ܗܘܦܪܟܝܐ ܐܡܪܝܢܐ ܠܗ، ܝܥܢܝ المحافظات ܐܘ ولايات ܡܥܪܒܐ ܕܘ ܥܝܪܩ. ܡܚܘܕ ܐܢܒܪ، ܬܟܪܝܬ، ܡܘܨܠ، ܕܝܠܐ، ܟܬܘܐ، لأن ܐܢ ܟܬܘܐ ܬܡܐ majority ܣܢܐ، ܘܐܢ ܣܢܐ ܟܡܚܘܝ ܠܬܢܐ ܪܕܝܐ ܒܘ وضع ܕܗܢܐ ܥܒܕܘ ܗܘܟܐ. ܝܥܢܝ ܟܬܘܐ نوع من استياء ܐܡܪܝܢܐ ܠܗ، ܡܢܝܗ. ܗܢܐ ܚܫܒܝ ܗܘܐ ܗܢܐ ܣܝܡ ܓܠܒܐ تهميش، ܝܥܢܝ ܠܝܬ ܠܗ ܓܠܒܐ ܕܘܪܐ ܒܘ ܦܘܠܝܛܝܩܐ ܕܘ ܥܝܪܩ. ܦܐ ܐܬܐ داعش عابر، ܚܨܐ ܡܩܡ ܫܬܘ ܝܥܢܝ عابر ܒܦܠܘܓܐ، ܘܒܬܪ ܟܢ ܐܢܒܪ، ܘܒܬܪ ܟܢ ܐܬܐ ܬܟܪܝܬ ܘܡܘܨܠ. ܐܘ ܓܝܣܐ ܕܟܬܘܐ ܒܘ ܥܝܪܩ ܠܐ ܡܩܬܠ ܠܗ ܒܫܪܪܐ، ܠܐ ܡܚܘܐ ܠܗ، لأن مع الأسف ܐܘܕܘ ܒܘ ܥܝܪܩ ܟܝܕ ܠܝܬ ܠܘ ܦܐܫ ܓܠܒܐ ܬܠܗܘܪܝܗܝܬܐ ܠܐܬܪܘ. ܟܝܕ ܬܠܗܘܪܝܗܝܬܐ ܥܠ ܐܘܡܬܘ، ܥܠ ܛܝܦܘ، ܥܠ ܡܣܒ، ܥܠ مذهب. ܠܝܬ ܬܠܗܘܪܝܗܝܬܐ، ܝܥܢܝ ܚܘܕ ܚܕ ܡܚܣ ܗܢܘ ܥܝܪܩܝܘ. ܐܘ ܠܐ ܦܐܫ ܗܘܟܐ ܡܕܢܐ، مع الأسف. ܘܗܢܘ ܡܕܐ ܓܠܒܐ، ܝܥܢܝ، ܬܠܗܘܪܝ ܠܗܝܬ ܠܐܬܪܘ ܓܠܒܐ مهم ܝܘ، ܒܣ ܓܠܒܐ ܡܚܝܠܘ ܝܘ ܒܥܝܪܩ، ضعيف ܝܘ. ܦܐ ܕܥܫ ܣܡܠܗ استغلال ܐܝ فرصة ܕܟܬܘܐ استياء ܡܢ محافظة ܕܟܬܘܐ ܐܘܪܘܠܝ ܗܬܪ ܒܢ ܗܘܦܪܟܝܐ، ܒܢ ولايات غرب ܕܥܝܪܩ، ܣܡܠܗ ܐܘ ܬܢܘܬܝܐ، ܦܐ ܥܒܪܐ ܓܠܒܐ ܒܦܫܝܛܘܬܐ ܕܠܐ مقاومة ܒܢ ܚܨܪܘܬ ܡܢܝܗܝ ܡܘܨܠ، ܘܡܘܨܠ ܐܘ ܓܝܣܘ ܠܐ ܡܩܬܠ ܠܗ ܒܫܪܪܘ، ܡܣܠܡ ܠܗ ܪܘܚܗ ܓܠܒܐ خايف ܘܡܗܙܡ، ܘܒܬܪ ܟܢ ܟܝܕ ܡܥܕܪܢܘܬܐ أجندة ܕܕܢ دول ܟܝܕ ܫܘܘܝܕܢ، ܐܘ ܟܘܬܫܐ ܟܝܕ بين ܕܐ شيعة ܕܐ سنة، مثلًا، ܟܝܕ ܐܬܪ̈ܘܬܐ ܟܘܒܥܝ ܐܘ شيعة ܗܘܐ قوية ܒܘ ܥܝܪܩ، ܟܝܕ سنة ܟܘܒܥܝ ܐܢ سنة ܗܘܝ قوية ܒܘ ܥܝܪܩ، ܗܬܘܟ ܕܟܘܕܥܝܬܘܢ ܥܝܪܩ ܡܢ ܡܫܬܣ 23 أيلول 1927، ܟܬܘܐ تقريبًا ܐܘ سنة ܙܬܝܪ ܟܬܘܐ ܠܗ، ܝܥܢܝ ܫܘܠܛܢܘ، ܟܬܘܐ ܠܗ inflytande ܒܘ politik ܒܘ ܥܝܪܩ. ܦܐ ܗܘܟܐ ܡܕܢܐ ܟܠܗ ܗܘܐ سبب، ܝܥܢܝ ܓܠܒܐ ܒܦܫܝܛܘܬܘ ܐܘ ܕܥܫ ܥܒܪ، ܝܥܢܝ ܐܘ ܕܥܫ ܚܙܐ ܠܗ ܟܝܕ ܐܪܥܘ ܫܡܝܢܬܘ، ܝܥܢܝ ܟܝܕ أرض خصبة. ܠܓܢ ܗܘܟܐ ܒܦܫܝܛܘܬܘ ܥܒܪ ܘܕܠܐ ܐܝ مقاومة، ܕܠܐ ܐܝ، ܝܥܢܝ ܠܬܘܐ ܣܘܬܘܪܐ مع الأسف ܠܘ ܓܝܣܐ ܕܥܝܪܩ ܠܢ محافظات ܟܬܘܐ. ܗܢܘ سبب ܝܘ. ܟܬܘܐ أسباب، ܝܥܢܝ أسباب ܚܝܢܐ، ܘܐܘ ܓܝܣܐ ܕܥܝܪܩ ܡܚܝܠܘ ܗܘܐ. ܘܠܐܢ ܒܫܪܪܘ ܚܘܠ ܡܢ 2003 ܚܘܠ ܥܘܕܘ 2014، ܐܡܪܝܟܐ ܠܐ ܡܥܕܪ ܠܗ ܐܘ ܓܝܣܐ ܕܘ ܥܝܪܩ، ܗܘܟܐ ܓܠܒܐ ܒܙܝܢܘ ܥܫܝܢܘ، ܙܝܢܘ ܩܘܝܘ. ܠܓܢ ܗܘܟܐ ܚܙܐ ܠܢ ܒܚܪܝܬܘ ܐܘ statsminister ܕܘ ܥܝܪܩ ܐܙܠ، ܐܢ وزير ܕܘ ܥܝܪܩ ܐܙܠ ܪܘܣܝܐ، ܡܕ ܠܗ ܓܝܣ، ܡܕ ܠܗ ܛܝܣܝܘܬܐ، ܟܠ ܡܕܐ ܡܛܡܘ. ܘܒܬܪ ܟܢ ܟܝܕ ܩܛܪܘ ܒܘ ܥܝܪܩ مثلًا، ܐܝ ميزانية، ܐܝ ܒܘܕܝܐ ܕܘ ܥܝܪܩ ܗܫ ܠܐ ܣܡܠܘ ܐܥܠܐ، ܝܥܢܝ godkjent، ܡܘ حكومة ܕܘ ܥܝܪܩ ܩܛܝܥ ܐܢ ܙܘܙ̈ܐ، ܐܢ، ܐܡܪܝܢܐ ܐܝ ܐܦܣܘܢܬܘ، ܐܝ lån، ܟܠܗ ܐܢ ܥܒܕ ܕܓܪܒܝܐ ܕܘ ܥܝܪܩ ܒܘ ܩܠܝܡܘ، ܟܠܗ ܐܢ ܡܕܢܐ ܗܘܝ ܩܛܪܘ ܟܝ ܐܝܬܘܐ ܐܘܪܘܠܝ ܗܬ ܒܘ ܥܝܪܩ. ܦܐ ܠܓܠ ܗܘܟܐ ܐܝ ܕܥܫ ܚܙܐ ܠܗ ܐܪܥܘ ܫܡܝܢܬܘ ܟܝܕ ܐܘܪܘܠܝ ܗܬ ܒܥܝܪܩ، ܓܠܒܐ ܒܦܫܝܛܘܬܘ ܥܒܪܐ ܡܕ ܠܗ ܡܣܟܐ ܐܢ ܕܘܟܘܬܐ ܟܠܗ. ܣܒܪܘܢ ܦܗܡܝܬܘܢ ܡܕܢ ܚܘܝܐ ܟܝ ܟܬܒܝܪܘ ܝܘ، ܒܣ ܟܬܠܝ ܣܒܪܘ ܦܗܡܝܬܘܢ ܥܠܝ. ܦܩܕ، طبعًا ܡܛܟܣܬܐ ܐܝܬ ܠܗ تجربة ܙܬܪ، ܒܠܟܐ ܥܡ داعش ܟܘܕܥܠܗ ܙܬܪ ܡܘ ܕܘ ܥܝܪܩ. ܝܥܢܝ داعش ܗܘܐ ܠܗ ܙܒܢܘ ܝܪܝܟܘ ܗܟ ܬܘܡܘ. ܩܘܕܪܬ ܐܘܒܬ ܠܢ ܟܡܢܘ ܗܝܕܪ ܘܩܝܣܡ ܠܗ. ܬܘܕܝ ܒܩܡܝܬܘ ܒܣ ܓܠܒܐ ܟܪܝܘ ܠܐ ܟܥܒܪܢܘ ܒتفاصيل ܘܒܚܘܠܘ ܠܕܣܡܐ ܠܐ ܚܒܪܘܢܐ. ܫܪܪܘ ܟܝܬܘ ܐܢܠܝܣܐ ܓܠܒܐ ܫܪܪܘ ܐܘܢ ܣܩܪܝܠܝ ܒܪܙܢܝ ܢܒܗ ܠܗ ܡܠܟܝ ܡܝܩ ܡܫܬܘܢ ܘعلى أساس ܟܝܬܘ ܚܐ ܩܢܛܘ ܓܠܘܙ ܡܗܘܐ تظهير ܘܡܚܝ ܣܘܕܘܬܬ. ܒܣ ܡܕܐ ܚܐ ܫܘܠܘ ܕܟܘܛܘܪܐ ܒܡܚܝܢܐ. إنه ܐܚܢܐ ܟܡܝܢܐ ܕܠܘܐ ܚܝܠܘܬܘ ܪܒܐ ܒܬܪ ܕ11 ܘܕܠܘܐ مخابرات دولية، säkerhetspoliser ܕدول، säkerhetsstyrkor ܒܬ ܕدول، ܒܬܪ 11 ܠܐ ܩܘܕܪܘ ܥܒܪܘ ܡܝ ܪܩܐ، ܙܠ ܡܘܨܠ ܟܠܗ ܟܘܠ، 2000 ܥܣܟܪ، ܪܦܘܪܐ ܟܠܗ ܓܡܚܘܢ، 2000 ܥܣܟܪ، ܡܕܐ 56 جيبات، Land Rover ܡܢܝ، بسهولة ܒܦܫܝܛܘܬܘ ܩܘܕܪܘ ܥܒܪܘ ܡܝܕܘ ܡܘܨܠ، ܕܟܬܝܘ ܡܠܝܘܢܐ ܐܝܡܕܝܬܘ ܪܒܬܘ ܕܬܪܬܐ، ܕܟܬܝܘ ܒܓܕܕ. ܡܩܝܣ ܐܘ ܓܝܣܐ ܕܠܐ ܡܩܘܡ، ܕܠܐ ܡܚܪܒ، ܡܩܝܣ ܐܢܘܫܐ سنة ܕܟܬܘܝܢܐ أهل، ܝܥܢܝ حاضرة ܘܝܢܐ ܕمستقبل 11 ܡܕܪ ܒܝܬ ܡܠܟܝ ܘܕܐ شيعة، ܕܝ ܫܘܠܛܢܘ ثاني. ܟܬܘܐ ܐܘܦܪܘܪ ܬܡܣ ܕܓܠܘܙ ܩܘܕܪܝܢܐ ܦܗܡܝܢܐ، ܐܢ ܟܬܘܐ ܐܘܦܪܘܪ سني، ܠܘܬܢܝܚܘܬܐ سنية مقابل ܕܝ ܫܘܠܛܢܘܬܘ، ܘܡܘܚܐ ܐܘ ܥܡܘ ܕܡܘܨܠ ܣܐ قادر ܒܬܢܝܚܘܬܘ مقبل، ܘܕܡܪܚܒ ܒ11 ܝܢܐ ܩܕ ܥܒܝܪܘ ܠܬܡܘ. ܟܝܬܘ ܣܒܒܐ، ܠܘ ܥܒܝܪܘ ܗܘܟܐ ܡܝ ܚܝܠܐ ܡܢ ܫܝܠܘ ܠܘ ܡܝ ܡܕܐ. ܦܐ ܐܘ ܡܕܐ ܕܟܝܬܘ، ܗܕܐ ܐܘ ܫܘܠܐ ܕܟܘܛܘܪܐ. ܐܝ ܕܪܒܘ، ܓܝܣܘ terroristorganisation ܒ2000 ܫܚܨܬ، ܒ2000 ܥܣܟܪ، ܓܡܘܝܐ ܕܡܕܝܬܘ ܕܟܬܠܗ ܡܠܝܘܢܐ ܕܡܘܬܘܢܘܝܐ، ܐܬܪܘܢܘܝܐ. ܐܝܢܐ ܩܕ ܠܘܐ، ܝܥܢܝ، ܡܫܒܚܐ ܕܐܠܗܘ ܝܘ، ܐܢ ܐܘ ܛܝܣܘܬܘ ܕܣܘܪܝܐ ܠܐ ܚܙܠܗ، ܘܠܐ ܐܘ ܛܝܣܘܬܘ ܕܘ ܥܝܪܩ ܠܐ ܚܙܠܗ، ܘܠܐ ܐܘ ܛܝܣܘܬܘ ܕܐܢ ܐܡܪܝܟܢ ܠܐ ܚܙܠܗ. ܟܘܕܥܝܢܐ ܣܦܪܘܢܐ ܒܘ ܡܕܢܚܘܘ، ܐܝܢܐ ܩܕ ܟܘܦܘܝܪ ܐܢ ܐܡܪܝܟܘܝܐ ܟܬܐ ܗܓܡܝܢܐ ܘܟܘܕܥܝ. ܘܣܦܪܘܢܢܘ ܠܝܟܘܝܘ ܘاتجاه ܕܦܝܘܪܘ. ܦܐ ܟܝܬܘ ܚܬܡܐ ܙܒܢܘ، ܟܝܬܘ ܬܪܡܝܬܘ، ܟܝܬܘ ܣܢܪܝܘܐ، ܬܐ ܣܢܪܝܘܐ ܕܟܘܢܐ ܩܐ ܣܦܩܘܠܚܘܢ ܝܪܢܐ، ܟܘܗܘܢܐ ܝܢܐ، ܠܝܒܐ ܚܕ ܕܘܡܪ إثبات إنه ܗܢܘ ناجح ܡܘ ܒܡܘ، ܒܣ ܐܘ ܡܕܐ ܕܟܘܡܚܘܐ ܘܫܡܥܝܢܐ ܠܚܢܐ ܒܡܙܠܬܝܕܢ ܒܬܪ 2010 ܠܘ ܥܝܪܩ، إنه ܟܝܬܘ ܣܢܪܝܘ ܕܡܝܣܡ ܠܓܢܝܟܘ ܝܕܥܬܘ ܝܘ، إنه ܬܠܘܬ محافظات ܐܘ ܥܝܪܩ ܡܦܠܘܓܘ ܠܬܠܘܬ ܕܘܐ ܟܘܪܕܝ، ܦܘܠܘܓܘ شيعي ܟܘܪܕܝ ܣܘܢܝ. ܦܐ ܐܡܐ ܕܘܢܢܝ ܒܠܟܐ ܦܠܩܘ ܡܘ ܣܢܪܝܘ، ܐܚܢܐ ܟܘܚܙܝܢܐ ܠܗ ܗܢܘ ܦܠܩܘ ܡܘ ܣܢܪܝܘ ܕܟܝܬܘ ܝܘ، ܘܣܢܪܝܢܘ ܓܢ ناجح، ܠܓ ناجح، ܗܘ ܠܝܒܢ، ܝܥܢܝ، ܐܝܣܒܘܬܘ ܟܠܘܙܡ ܐܚܢܐ ܗܘܝܢܐ واقعيين غلبة ܕܟܬܝܘ ܪܒ ܡܘܚܝܠܝܕܢ ܟܕ ܥܡܘ، ܘܪܒ ܡܘܚܝܠܘ ܕܘ ܥܝܪܩ ܟܕ ܥܡܘ، ܘܪܒ ܡܝ حكومة ܕܘ ܥܝܪܩ، لأن ܟܝܬܘ ܚܝܠܘܬܘ ܐܕܝܘܡܐ ܬܒܝܠܘܝܐ ܕܟܘܡܫܬܥܢ ܐܗ ܚܛܘܛܢܝ ܬܒܝܠܘܝܐ ܘܩܠܝܡܘܝܐ. ܝܥܢܝ ܠܘ ܒܣ ܪܘܣܝܐ ܘܐܡܪܝܟܐ، ܠܘ ܟܘܩܨܕܢܘ ܬܘܪܟܝܐ ܘܐܝܪܢ، ܬܪܝ ܡܐ ܡܫܬܥܢ̈ܐ ܪܒܐ ܝܢܐ، بحقيقة إنه إذا ܬܘܪܟܝܐ ܒܚܣܪܐ ܕܢ أمريكان ܘܐܝܪܢ ܒܚܣܪܐ ܕܪܘܣ ܘܚܕ شيعي، إنه ܐܢ ܐܪܒܥ ܚܡܫܘ ܚܝܠܘܬܢܝ ܐܩܠܝܡܘܝܐ ܘܬܒܝܠܘܝܐ، ܐܢ إنترنت ܚܘܢܐ ܠܗ ܝܥܢܝ، إنه ܗܢ ܟܢܐ ܕܟܘܡܚܬܝ ܐܝܐ ܓܢܕܬܐ، ܘܐܚܢܐ ܠܘ ܓܘܪܢܐ ܘܟܠܘܙܡ ܩܘܕܪܝܢܐ ܡܚܬܝܢܐ ܠܢ ܒܓܘܐ ܕܝܐ ܓܢܕܬܐ، ܕܘ ܣܢܪܝܢܘ، ܐܝ ܕܪܒܘ ܐܚܢܐ ܩܘܕܪܝܢܐ ܡܚܦܛܝܢܐ ܥܠ ܪܘܚܝܢܐ. ܝܥܢܝ ܗܢܘ ܐܚܢܐ ܟܘܚܙܝܢܐ ܣܢܪܝܘ ܬܒܝܠܘܝܐ ܝܘ، 11 ܐܚܢܐ ܟܘܚܙܝܢܐ ܠܗ ܟܕ ܐܘܪܓܢܝܙܚܘܢ، ܟܘܣܘܝܢ ܒܣ عمليات، ܪܡܚܠ ܒܠܟܐ ܗܘܐ شيعي ܘܛܘܟܘܣܢܘ، ܗܝܟ ܠܐ ܬܝ ܥܓܒܘ ܝܥܢܝ. ܝܥܢܝ ܗܝܢܐ مخابرات ܟܘܕܘ ܥܡܠܗ ܘܗܝܢܐ ܙܬܪ ܟܘܫܘܩܠܗ، ܝܥܢܝ ܠܙܒܘܢܘ ܝܘ. ܠܙܒܘܢܘ ܝܘ ܟܕ ܟܝܬܘ غلبة ܛܘܟܘܣܐ، ܗܘ ܚܢܐ ܟܡܫܚܠܦ ܐܟܠܝܘܬܬܐ حسب ܕܐ مصالحܬܐ ܐܛܘܟܘܣܘܝܐ ܘܠܐ حسب ܕܐ مصالحܬܐ الشخصية ܕܐ ܩܢܬܪܘܢܬܣܬܐ ܝܥܢܝ. ܝܥܢܝ ܟܝܬܘ ܬܫܪܘܪܐ غلبة ܠܟܘܒܢ ܥܒܢ والتفاصيل إنه على أساس البغدادي مدارب ܡܘܣܐܕ ܘܟܝܬܘ ܡܕܘܢܢܝ ܟܠܗ ܟܝܬܘ ܟܘܗܘܢܐ ܣܦܩܘܠܚܘܢ غلبة ܒܫܘܠܢ ܠܓ ܠܘܙܡ ܥܒܪܝܢܐ ܦܘܚܐ بالتفاصيل ܐܢܝ، ܐܠܐ ܐܚܢܐ ܟܘܚܙܝܢܐ ܐܘ ܡܕܐ ܕܟܘܐ ܒܘ ܥܝܪܩ، ܣܢܪܝܘ ܬܒܝܠܘܝܘ، إنترنت ܚܘܢܐ ܠܝܘ ܟܠܐ ܟܘܡܝܬܒܩ، ܘܐܚܢܐ ܟܠܘܙܡ ܚܙܝܢܐ ܠܢ ܕܘܟܬܘ ܐܝ ܕܪܒܘ ܩܘܕܪܝܢܐ ܡܚܠܨܝܢܐ ܪܘܚܝܢܐ ܒܓܘܐ ܕܘ ܣܢܪܝܢܘ. ܬܘܕܝ غلبة، أكيد غلبة ܡܢܝܟܘ ܐܝܬܠܘܟܘܢ ܦܘܫܘܩ، ܝܥܢܝ ܐܝܬܠܘܟܘܢ فكر ܒܠܟܐ ܟܡܬܦܩ ܝܢ ܠܐ ܟܡܬܦܩ، ܒܣ ܩܘܕܪܝܢܐ ܒܘܬܪ ܡܫܓܠܝܢܐ ܠܗ. ܐܘܥܕܘ ܒܕܘܥܪܝܢܐ ܠܚܕ ܫܘܐܠܘ غلبة ܦܫܝܛܘ ܝܘ، ܒܣ ܒܠܒܝ جواب ܕܝܕܗ غلبة صعب ܝܘ. ܗܢܘ ܒܘ ܥܝܪܩ ܘܒܘ ܣܘܪܝܐ ܥܕܘ ܐܝܬܠܗ ܐܝܬ غلبة ܚܝܠܘܬܐ ܒܘ منطقة ܬܘܡܘ. ܐܝܬܘ غلبة ܟܡܚܘܝ ܥܡܝܢܐ ܨܘܪܬܘ ܒܣ ܫܦܝܪܬܘ، ܘܢܘܫ ܐܚܪܢܐ ܟܡܚܘܝ ܨܘܪܬܘ ܦܝܣ، ܝܥܢܝ ܩܪܝܥܬܘ. ܐܚܢܐ ܟܘܒܢܘ ܗܪܟܐ، ܝܥܢܝ ܟܪܝܘܬܘ ܐܘ ܝܢ، ܡܢ ܝܘ ܚܒܪܝܢܐ ܘܡܢ ܝܘ دشمن ܕܝܕܢ ܒܘ ܡܕܢ ܚܘܡܨܘܝܐ؟ ܩܘܕܪܐ ܐܚܘܢܘ ܝܠܕܐ ܡܓܘܒ. طبعا ܚܒܪܘܬܘ ܒܘ ܦܘܠܝܛܝܩܝܬܘ ܠܝܬ ܝܘ ܟܘܕ ܚܒܪܘܬܘ بين ܬܪܝ شخصات. ܝܥܢܝ ܟܝܬ ܦܘܪܫܢܝܘ، ܝܥܢܝ ܟܝ ܟܠܗ ܗܘܝܢܐ غلبة ܦܫܝܛܐ، ܝܥܢܝ. ܚܒܪܘܬܘ ܒܘ ܦܘܠܝܛܝܩܝ، ܐܚܢܐ ܟܘܕ ܓܒܝܢܐ ܒܘ ܙܘܥܐ، ܓܡܥܡܪܝܢܐ ܠܗ ܐܘ ܓܒܢܝܢܐ ܠܗ ܒܝܓܐ ܦܘ interest ܕܘ ܥܡܝܕܢ ܐܝܟܘ ܝܘ. ܐܝܟܘ ܟܬܠܢ interest ܕܘ ܥܡܝܕܢ، ܘܟܝܬ ܢܘܫܐ ܓܡܥܕܪܝ ܐܘ interest ܕܐܚܢܐ ܟܬܠܢ، ܐܚܢܐ ܥܡܝܗ ܚܒܪܘܢܐ. ܒܣ ܚܕ ضد ܐܘ interest ܕܝܕܢ ܓܥܒܕ، ܠܓܢ ܐܚܢܐ ܠܘ ܡܛܝܢܐ ܠܢܝܫܝܕܢ، طبعا ܠܘ ܩܕܪܝܢܐ ܗܘܝܢܐ ܚܒܪܘ. ܝܥܢܝ ܐܢ ܗܘܝܢܐ ܚܒܪܘ ܒܚܝܪܬܐ ܕܘ ܥܡܝܕܢ ܓܕ ܗܘܝܢܐ ܟܘܕ خاين ܐܠܘ ܥܡܘ. ܦܐ ܚܒܪܘܬܘ على ܗܘܟ ܓܡܥܡܪܝܢܐ ܠܗ، على interest، على ܗܢܝܢܘܬܘ، ܝܥܢܝ مصلحة ܕܘ ܥܡܝܕܢ. ܐܚܢܐ طبعا ܟܬܠܢ ܒܘ ܙܘܥܐ ܥܒܕܠܢ ܒܘ ܥܝܪܩ، ܒܘ برلمان، ܟܬܠܢ ܛܘܦܣܐ على ܗܘܟ ܡܕܐ. مثلا ܟܘܒܥܝ ܗܘܐ، مثلا ܓܪܫܝ ܗܘܐ، ܐܝ ܕܪܒܘ ܐܡܪܝ ܠܗ، سحب الثقة، ܒܣܘܝܕ ܕܐܟ ܐܡܪܚ ܠܗ. ܓܪܫܝܢܐ förtroende، مثلا ܡܘ، ܝܐ، ܐܘ ܓܒܕ، ܐܡܪܝܢܐ ܓܒܕ مالكي والتحالف الوطني ܟܘܒܥ ܗܘܐ ܓܪܫ ܗܘܐ ܐܘ ܚܝܪ förtroende ܡܘ، ܣܝܥܬܘ ܥܠܝܬܐ ܕܓܘܒܘܝܘ، valgkomité. ܐܚܢܐ ܟܠܝܢܐ ܢܥܡܐ. ܠܐ لأن ܟܬܠܢ ܚܒܪܘܬܘ ܥܡܝܗ، وإلا لأن إحنا كت وا لن تاما، كت وا لن تهميش، ܛܠܝܡܢ وا تاما، كت وا ظلم علينا تاما. لأن ܐܝ مفوضية، ܐܝ local comité، paragraph 9 ܘܦܬܓܘܡܐ 10، ܟܐܡܪ، ܐܝ مفوضية لازم ܗܘܝ 100 ܡܢ ܕܘ عراق ܒܘ مفوضية، ܒܘ local comité. ܐܚܢܐ ܠܝܬ ܘܐ ܠܢ شخص ܬܡܐ. فܡܚܨܠ ܪܘܚܝܢܐ ܐܚܢܐ ܚܘܕ ܥܡܐ ܙܠܝܡܐ. ܠܓܘܢ ܗܘܟܐ ܗܘܝܢܐ ܥܡܘ التحالف الوطني، ܥܡܘ ܐܡܪܝܢܐ مالكي ܠܓܠ ܙܬ ܟܕܥܝܬܘܢ، ܗܘܝܢܐ ܥܡܝܗ ܠܓܠ ܓܪܫܝܢܐ ܐܘ ثقة. ܚܝܠ ܬܪܘܢܕܐ ܕܘ، ܚܝܠ ܦܬܪܘܢܕܐ ܡܢ ܐܘ ܬܘܟܠܘܢܐ، ܓܪܫܝܢܐ ܐܘ ܬܘܟܠܘܢܐ، ܝܐ. ܗܢܘ ܐܢܐ ܛܘܦܣܐ ܐܚܪܢܐ، ܗܘܐ ܠܢ مثلًا ܐܘ التحالف الوطني، ܟܥܒܐ، ܟܬ ܘܐ ܠܗ ܪܢܝܐ ܓܪܫ ܘܐ ܬܘܟܠܘܢܐ ܡܘ أسامة النجيفي، riksdagstalsman، ܐܘ talsman، ܐܘ ܕܒܪܢܐ ܕܘ riksdagen. ܬܡܐ ܐܚܢܐ ܠܐ ܟܠܝܢܐ ܥܡܝܗ، لأن ܠܝܬ ܘܐ ܠܢ مصلحة ܥܡܗ، ܥܡܘ مالكي. ܗܢܐ ܛܘܦܣܐ، يعني، ܛܘܦܣܐ ܒܘ ܥܒܕܘ ܕܐܚܢܐ ܡܚܘܝܢܐ ܠܗ ܐܠܘܟܘܢ. فܚܒܪܘܬܐ ܐܚܢܐ ܓܒܝܢܐ، ܡܥܡܪܝܢܐ على، يعني، vi bygger på intresse ܕܘ ܥܡܝܕܢ. ܟܐ ܛܘܦܣܐ ܐܚܪܢܐ ܠܐ ܟܒܥܝܢܐ ܡܫܓܠܝܢܐ ܓܠܒܐ، ܬܘܕܝ. ܫܘܦܘܢܐ. ܐܢܐ ܒܠܒܝ ܟܐܣܘ ܡܫܓܠܝܢܐ ܐܫܡܘ ܙܬܪܢ ܠܗܢܐ ܡܝܕܐ، يعني، ܦܪܝܫܐܝܬ ܙܘܥܐ دائمًا ܐܝܬ ܠܗ مواقف ܥܡ سنة، ܐܝܬ ܠܗ مواقف ܥܠܘ كرد، ܒܠܟܐ كرد، ܠܐ ܟܐܡܪܝܢܐ ܟܠܗ كرد، ܒܠܟܐ ܐܝܬ ܠܗ ܟܠܝܘܬܐ ܥܡܘ ܓܒܐ ܕܘ كرد. ܥܡܘ ܓܒܐ ܕܘ شيعة، ܐܝܬ ܓܒܐ مثلًا شيعة ܠܝܬܢ ܟܠܗ ܚܕ، ܟܠܗ ܐܝܬܢ ܓܒܐ ܡܢܝܗܝ ܓܠܒܐ ܟܒܥܝ ܣܝܡܝ حكومة ولاية الفقيه، ܐܟ إيران يعني. ܐܝܬܘ ܐܚܪ̈ܢܐ ܟܒܥܝ ܣܝܡܝ دولة علمانية يعني، ܒܠܟܐ ܒܝܢܗ. فܐܬܘ ܟܠܝܬܘܟܘ ܐܝܟܘ ܝܘ، ܥܡ كرد، ܥܡܘ حزب البعث، ܥܡ سنة؟ ܙܘܥܐ ܐܝܬ ܠܗ ܟܡܐ ܗܝ ܕܪܒܘܟ ܚܘܝܪ ܥܠܝ. أوكي، ܛܘܦܣܐ ܐܚܪܢܐ. ܒܐ 96، ܐܚܢܐ ܟܬ ܘܐ ܠܢ ܓܠܒܐ ܕܘܪܫܐ ܥܡܘ ܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ ܐܡܪܝܢܐ ܠܗ، PDK. ܬܡܐ ܟܬ ܘܐ ܠܢ ܟܝܟܐ ܩܛܪܝ ܥܡܗ ܒܐ 96، لأن ܡܢ ܩܡ 96، لأن ܟܬ ܠܢ ܐܚܢܐ ܚܘܠ 63 ܩܪ̈ܝܘܬܐ ܟܘܝܫܐ ܝܢܐ، يعني annektera ܒܣܘܝܕܝ ܐܡܪܝ ܠܗ؟ Annektera ܣܝܡ، فܒܘ ܚܨܪܐ ܕܒܕܝܢܢ، inflytande ܟܬ ܠܗ، ܫܘܠܛܢܐ ܟܬ ܠܗ ܙܬܝܪ ܐܘ ܓܒܐ ܕparti، يعني ܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ. ܦܬܡܐ ܟܬ ܘܐ ܠܢ ܟܝܟܐ احتكاك ܥܡܗ، ܒܣ ܠܝܬ ܗܘܐ معنى ܐܚܢܐ ܠܐ ضد ܕܘ ܓܒܘܢܐ. ܠܐ، ܟܬ ܘܐ ܠܢ احتكاك لأن ܟܬ ܘܐ ܠܢ ܩܛܪܐ ܕܩܪ̈ܝܘܬܐ ܬܡܐ. ܒܣ ܥܡܘ ܓܒܐ ܕܛܠܒܢܝ، ܠܝܬ ܗܘܐ ܠܢ ܗܘܟܐ احتكاك، ܗܘܟܐ ܩܛܪܐ، لأن ܬܡܐ ܠܝܬ ܠܢ ܩܪ̈ܝܘܬܐ ܒܘ ܚܨܪܐ ܕسليمانية. فܒܐ 96 ܗܘܐ ܩܪܒܐ بين ܛܠܒܢܝ ܘܕܘ ܒܪܙܢܝ. ܙܘܥܐ ܟܠܐ ܠܗ neutral. ܠܐ ܥܡܘ ܗܢܘ، ܠܐ ܥܡܘ ܗܢܘ. لأن ܐܚܢܐ ܠܝܬ ܠܢ interesse ܥܒܪܝܢܐ ܒܘ ܩܪܒܐ ܕܟܝܬ ܒܢ ܐܢܬܪܝ ܓܒܐ ܕܟܬ ܗܘܐ ܬܡܐ. بالعكس، ܐܚܢܐ ܡܓܪܒ ܠܢ، ܡܫܬܣ ܠܢ، يعني، ܚܝܠܐ ܕܫܝܢܘ، يعني، ܕܫܠܘܡܘ، ܠܓܠ ܡܟܠܝܢܐ ܐܘ ܩܪܒܐ ܒܝܢܬܝܗܝ، لأن oroligheter ܒܘ ܦܢܝܬܐ ܗܘܐ ܠܝܬܝܐ لا من أجل مصلحة ܕܘ ܥܡܝܕܢ، ولا مصلحة ܕܘ ܥܡܐ ܩܘܪܕܝܐ. ܦܗܘܟܐ ܟܠܝܬܐ، يعني، ܟܬ ܠܢ ܗܢܘ ܛܘܦܣܐ ܐܚܪܢܐ ܡܢܘܟ. ܬܘܕܝ ܓܠܒܐ ܠܘ ܐܚܘܢܐ ܝܠܕܐ. ܐܘܥܕܘ ܒܕܘܥܪܝܢܐ ܐܫܡܘ ܠܘ ܡܛܟܣܬܐ، ܡܚܘܠܝܢܐ ܠܘ ܒܠܐ ܕܘ ܣܘܪܝܐ. ܣܘܪܝܐ ܠܝܬ ܝܘ ܓܠܒܐ ܡܫܚܠܦܬܘ تمام ܒܢ ܪܘܚ ܣܘܪܝܐ ܥܡ عراق، ܗܪ ܬܘܡܘܢ ܗܡ عرب، كرد، سنة، شيعة. تقريب ܝܠܗ كوبية. ܒܣ ܟܠ ܚܕ ܐܝܬ ܠܗ ܢܣܝܘܢܐ ܡܫܚܠܦܘ ܒܠܟܐ ܥܡܘ ܥܡܝܕܢ ܥܡܗ. ܦܚܘܙܝܢܐ ܡܛܟܣܬܐ ܐܝ ܕܪܒܘܟ ܟܠܝܐ ܬܘܡܘ. ܟܡܢܐ ܓܘܡܦܢܢܐ ܒܫܘܐܠܐ ܟܬܘ ܓܠܒܐ ܟܠܣܝܟܝ، ܒܠܟܐ ܓܠܒܐ ܡܢܟܘ ܓܠܒܐ ܫܡܝܥܝ ܠܗ. ܒܬܪ ܡܘܩܪܒܐ ܬܪܝܢܐ، يعني ܐܢܕܪܘ ܘܠܫ ܟܪܝܓ ܕܝܢܐ ܩܕ ܚܠܨ، ܡܫܐ ܠܗ ܡܐ ܘܝܢܣܬܘܢ ܬܫܪܫܝܠ ܝܢܐ ܩܝܐ ܡܫܬܠܘܢܐ ܘܙܝܪܐ ܕܐܢܓܠܬܪܐ ܗܘܐ، ܪܫܘܢܐ ܕܘܙܝܪ̈ܐ ܗܘܐ. ܡܫܐ ܠܗ ܡܢܗ ܐܡܪܗ ܐܘ ܩܪܒܐ ܬܝܡ ܗܬ ܟܬܘܐ ܠܘܟ ܐܘܝܘܬܐ ܥܡ ܣܛܠܝܢ ܘܥܡ ܩܘܡܘܢܝܣܬ ܘܒܘ ܕܪܒܐ ܕܩܘܡܘܢܝܣܬ ܩܕܪܝܬܘ ܕܘܪܝܬܘ ܗܝܬܠܪ. ܐܕܝܘܡ ܡܢܝ ܝܘ ܚܒܪܘܟ، ܡܢܝ ܝܘ ܒܥܝܠ ܕܒܒܝܕܘܟ ܒسياسة؟ ܡܪܠܗ ܐܚܢܐ ܠܬܠܢ ܠܘ ܚܒܪ̈ܘܢܐ ܘܠܘ ܒܥܝܠ ܕܒܘܒܐ ܒسياسة. ܐܚܢܐ ܟܬܠܢ مصالح ܒسياسة. ܟܬܠܢ ܝܘܬܪ̈ܘܢܐ، مصالح، ܐܝܢܬܪܣܢ ܒسياسة. ܠܝܬܘ ܚܒܪܘ ܘܠܝܬܘ ܒܥܝܠ ܕܒܘܒܘ. ܟܝܬܘ ܐܝܢܬܪܣܢ. ܦܐ ܟܘܡܢܘ ܗܢܘ ܫܘܐܠܘ ܟܠܣܝܟܝܘ ܒسياسة، إنه ܐܚܢܐ ܟܬܠܢ ܐܝܢܬܪܣܢ. ܡܛܟܣܬܘ ܐܬܘܪܝܬܘ ܕܝܡܘܩܪܛܝܬܘ ܠܬܝܘ ܦܪܝܫܬܘ ܡܓܒܝܕܢ ܐܚܪ̈ܢܐ ܟܠܗ ܕܟܡܕܥܢ إنه ܐܝ مصلحة ܕܘ ܥܡܝܕܢ حسب ܕܩܪܝܘܬܐ ܕܝ ܡܛܟܣܘ. طبعا ܟܠ ܚܕ ܟܘܚܘܙܐ ܐܝ مصلحة ܕܘ ܥܡܘܣܬܐ ܡܚܝܪ ܛܝܕܐ، ܐܝ خاصة ܘܠܐ ܡܚܝܪ ܛܝܕܐ، ܐܝ فكرية، ܐܝ إيديولوجية، ܐܝ دينية. ܒܣ ܟܐ ܩܪܝܬܘ ܕܝ ܡܛܟܣܬܘ ܠܐܘܡܘܪ، ܩܪܝܬܘ ܕܝ ܡܛܟܣܬܘ ܘܐܢܠܝܙ ܕܝ ܡܛܟܣܬܘ ܠܝ ܟܢܐ ܘܬܘܠܘܣܝܬ ܘܚܘܢ ܕܟܝܬܘ، إنه ܡܚܝܪ ܛܝܘ ܟܘܚܘܙܝܢܐ ܐܘ ܝܘܬܪܘܢܘ ܕܘ ܥܡܝܕܢ ܥܡ ܡܚܝܠܘܬܘ ܕܝܡܘܩܪܛܘܝܐ، ܫܘܫܘܛܘܝܐ، ܥܘܠܡܢܘܝܐ، ܡܕܝܢܘܝܐ، ܕܟܘ ܡܦܬܟܪܝ ܟܕܝ ܡܛܟܣܬܘ، ܕܟܘ ܡܦܬܟܪܝ ܒܐܬܪܘ ܡܚܝܕܘ، ܣܘܪܝܐ ܡܚܝܕܬܘ، ܕܝܡܘܩܪܛܘܝܬܘ، ܥܘܠܡܢܘܝܬܘ، مدنية، ܝܥܢܝ séculaire. ܐܚܢܐ ܟܘܚܘܙܝܢܐ ܐ مصالحܝܕܢ ܟܕ ܥܡܘ ܘܟܕ ܐܘܡܬܘ ܘܟܕ ܡܛܟܣܬܘ ܥܡ ܚܝܠܘܬܢܝ ܝܢܐ ܘܡܘܚܣܬܐ ܒتحالف ܘܒܐܘܝܘܬܘ ܝܢܐ ܥܡ ܚܝܠܘܬܢܝ. ܡܬܝܩܢ ܐܘ ܫܘܐܠܘ ܕܘ ܥܝܪܩ ܦܪܝܫܘܝܘ، ܐܚܢܐ ܐܝ ܟܢܘܬܐ ܕܣܘܪܝܐ ܘܕܘ ܥܝܪܩ ܟܝܟܐ ܦܪܝܫܬܘܝܘ، ܐܘ ܕܝܡܘܓܪܦܝ ܕܘ ܥܡܝܕܢ ܟܡܫܚܠܦ ܐ ܛܠܒ̈ܐ ܕܝ ܡܛܟܣܬܘ ܡܐ ܛܠܒ̈ܐ ܕܓܒܝܕܢ ܕܘ ܥܝܪܩ. ܐܝܢܐ ܩܕ ܐܬܝܢܐ ܡܫܓܘܠܢܐ ܥܠ ܣܘܪܝܐ. ܝܥܢܝ ܕܡܝܢܐ ܡܬܠܘ، ܒܘ ܥܝܪܩ ܐܝ ܡܛܟܣܬܘ ܕܥܡܠܐ ܐ ܬܪܡܝܘܬܘ ܘܡܚܘܐ ܐܝܩܘܪܘ ܠܪܢܝܐ ܕܓܒܐ ܕܘ ܥܡܝܕܢ ܘܡܓܪܒ ܠܗ ܒܕ ܢܣܝܘܢܝܕܐ ܘܒܕ ܐܣܘܪܝܕܐ ܟܠܗ ܕܡܩܕܡܘ ܘܕܡܚܝܕܘ ܐܚܝܪܬܘ ܕܓܒܐ ܦܘܠܝܛܝܩܝܐ ܕܘ ܥܡܝܕܢ ܘܡܬܝܩܢܘ ܩܕܪܝܢܐ ܢܓܚܝܢܐ. ܐܝܢܐ ܩܕ ܕܣܝܡ ܐܘ ܟܢܘܫܝܘ ܚܪܘܝܐ ܒܥܢܟܒܐ ܟܘܡܢܘ ܒܝܪܚܘ ܕ10 ܒܫܬܘ ܕ2010 ܩܕܪܝܢܐ ܡܚܝܕܝܢܐ ܐܘ طلب ܪܝܫܘܝܐ ܕܘ ܥܡܝܕܢ، إنه ܕܗܘܐ ܗܘܦܪܟܝܐ، ܕܗܘܐ ܠܝܢ ܒܡܘܨܠ ܕܡܦܠܘܓܘ، ܝܥܢܝ ܡܘܨܠ ܐܝ ولاية ܕܢܝܢܘܐ ܟܡܐ ܐܝ ܐܫܡܐ ܒܪܘܫܡܘܝܬܘ ܐܝ ولاية ܕܢܝܢܘܐ ܕܡܦܠܘܓܘ ܐܘ ܕܫܬܘ ܕܢܝܢܘܐ، ܐܘ ܕܫܬܘ، ܐܘ ܫܠܒܘ ܕܢܝܢܘܐ، ܕܗܘܐ محافظة، ܘܒܬܪ ܐܚܢܐ ܕܥܒܕܝܢܐ ܥܠ محافظات ܐܝܕܪ ܒܩܘܕܪܝܢܐ تكتيكيا وسياسيا ܟܙܝܢܐ ܐܚܬܘܛܝܕܐ ܕܗܘܐ ܠܢ ܐܚܢܐ ܣܓܝܘܬܐ ܕܘ ܥܡܝܕܢ. ܐܝܢܐ ܩܕ ܗܘܝ إدارة ܒܝܕܘܬܝܢܐ. لأن ܐܕܝܘܡܐ ܒܠܟܐ ܪܡܚܘܠ ܡܫܚܠܦܝ ܐ حدود جغرافية ܕܝ منطقة، ܢܩܚܬ ܐܘ ܣܓܝܘܬܐ ܗܘܝܘ ܠܣܢܐ، ܢܩܚܬ ܐܚܢܐ ܠܘ ܩܘܡܪܝܢܐ ܡܝܕܐ ܝܥܢܝ. ܦܐ ܗܢܘ ܚܕ، ܒܬܪ ܡܐ ܐܘܝܘܬܘ ܡܐ ܩܠܐ غلبة ܕܗܘܝ ܠܢ، ܩܠܐ طبعا ܒܘ فكر ܠܘ ܩܠܐ ܒܕܘ ܟܘܡܐ، ܕܗܘܝ ܠܢ ܡܗܘܐ ܫܩܘܠܘ ܥܡ ܐܘ ܚܝܘܕܘ ܬܒܝܠܘܝܐ ܐܬܘܪܘܝܐ، ܥܡ ܐܘ ܓܒܘ ܕܝܡܘܩܪܛܘܝܐ ܐܬܘܪܘܝܐ ܒܣܘܪܝܐ، ܘܐܙܢܘ ܐ ܬܠܘܬܘ ܓܒ̈ܐ ܠܘ ܥܝܪܩ ܒܝܣ ܒܪܬܬܐ ܘܡܘܚܐ ܩܕܪܝܢܐ ܡܦܩܝܢܐ ܐܘ ܩܪܪܢܘ ܒܘ ܠܘܡܕܘ ܕܣܝܡ ܒܐܘܟܬܘܒܪ 2010 ܒܥܢܟܒܐ. ܘܡܐ ܕܚܪܢܘ ܕܟܬܘܐ ܐܘ ܫܘܐܠ ܕܘ ܫܘܠܛܢܘܝܬܘ ܩܕܪܝܢܐ ܗܘܣܬܐ ܡܥܒܪܝܢܐ ܠܗ، لأن ܒܘ ܠܘܡܕܘ ܩܕܪܝܢܐ ܡܦܩܝܢܐ ܬܪܝ ܦܣܩܘܢ̈ܐ ܕܟܬܘܐ ܝܢܐ غلبة مهم. إنه ܟܒܥܝܢܐ ܕܗܘܐ محافظة ܐܘ ܕܫܬܘ ܕܢܝܢܘܐ محافظة ܪܘܚܐ، ܠܝܢ، ܝܥܢܝ ܪܘܚܐ، ܘܕܗܘ ܡܛܠܒܣܬܐ، ܕܡܝܣܡ ܐܟܬܘܐܠܬ ܐܘ طلب ܕܫܘܠܛܢܘܝܬܘ ܠܘ ܥܡܘ ܐܬܘܪܘܝܘ ܟܠܕܝܘ ܣܘܪܝܘܝܘ، ܒܕ ܟܘܬܘ ܕܟܬܠܗ ܣܓܝܘܬܘ ܬܫܥܝܬܢܘܝܐ، لأن ܗܢܘ ܣܡ ܠܢ ܐܟܬܘܐܠܬ ܩܝܘ، لأن ܟܝܬܘ ܡܕܐ ܒܘ دستور ܕܘ ܐܩܠܝܡܘ ܕܟܘܪܕܣܬܢ، ܕܟܘ ܥܘܪܒ، ܕܟܘ ܒܐ ܓܪܢܬܝ، ܕܟܘ ܐܡܪ إنه ܐܘ ܥܡܘ ܐܬܘܪܘܝܘ ܟܠܕܝܘ ܣܘܪܝܘܝܘ ܟܬܠܗ ܙܕܩܘ ܕܡܫܬܐܣ ܫܘܠܛܢܘܝܬܘ ܒܕ ܟܘܬܘ ܕܟܬܠܗ ܣܓܝܘܬܘ. مادة 35، ܬܘܕܝ، ܐܡܐ ܕܬܢܝ ܠܟܘ ܦܝܫܝ غلبة، ܝܥܢܝ، مهم، ܝܥܢܝ، ܥܠ ܐܘ أساس ܗܘ ܐܚܢܐ ܒܥܝܠ ܕܒܘܒܐ ܒسياسة ܐܡܝܢܐ ܠܝܬܘ، ܘܚܒܪܘܢܐ ܐܣܬܐ ܒسياسة ܐܡܝܢܐ ܠܝܬܘ، ܝܥܢܝ، ܐܬܡܠ مالكي ܘشيعة غلبة ܚܒܪܘܢܐ ܘܝܢܐ ܥܡ ܟܘܪܕܐ ܕܝܡܐ ܟܢܐ ضد ܚܕܘܕܐ، مصالح ܐܘܡܬܢܘܝܐ، مصالح ܬܘܕܝܬܢܘܝܐ، جغرافية، ܟܝܬܘ غلبة ܡܕܘܢܐ، ܡܫܚܠܦܘ، ܟܘ ܡܫܚܠܦܘ ܚܛܘܛܘ ܕܝ سياسة ܒܘ ܡܕܢܚܐ ܘܡܨܥܘܝܐ ܘܕܝܠܘܢܘܝܬ ܓܒܝܢܐ ܒܕ ܟܘܬܢܐ ܚܛܘܛܘ غلبة ܪܦܝܥܘܝܘ. غلبة ܪܦܝܥܘܝܘ، ܘܟܘ ܠܘܙܡ ܐܚܢܐ ܩܘܕܪܝܢܐ ܗܘܝܢܐ غلبة ܫܒܩܘܢܘ ܟܕܡܢܘ ܚܒܪܘ ܒܘ ܬܘܪܟܝ، ܚܒܪܘ جمباز، ܕܩܘܕܪ ܡܫܬܐܥܐ ܥܠ ܐܘ ܬܠܢ ܕܟܬܝܘ غلبة ܪܦܝܥܘ ܕܠܢܘ ܦܠܡܢܐ. ܒܘ ܡܕܢܚܘܝܘ. ܬܪܘܝ عربي. مهم، ܠܘܙܡ ܩܘܕܪܝܢܐ ܡܫܬܐܥܝܢܐ، ܡܗܠܟܝܢܐ ܥܠ ܐܘ ܬܠܢ ܘܠܘ ܢܦܠܝܢܐ ܢܛܪܝܢܐ ܐܝ ܡܣܬܘ ܐܘ balance. ܠܬܝܘ ܒܗܘܪܬ ܘܠܬܝܘ إنه والله ܕܡܝܢܐ ܗܢܘ ܕܫܡܢܝܕܢ ܝܘ، ܗܢܘ ܕܘܣܬܝܕܢ ܝܘ، ܐܠܘ ܠܘܙܡ ܗܘܐ ܠܢ ܡܝܚܘ ܘܚܡܝܥܘܬܐ ܒسياسة ܩܘܕܪܝܢܐ ܡܫܬܐܥܝܢܐ، ܠܬܢܐ ܐܚܢܐ ܚܕ ܡܩܘܬ ܪܝܫܘܝܐ ܕܟܘ ܩܘܕܪ ܡܩܪܪ ܐܘ dagordning ܕܝ سياسة ܕܘ ܡܕܢܚܐ ܘܡܨܥܘܝܐ ܕܝܡܐ. ܟܘ ܠܘܙܡ ܡܩܒܠܝܢܐ ܠܗ، ܝܥܢܝ ܐܚܢܐ ܗܘܠ ܕܠܐ ܡܩܒܠܝܢܐ ܕܠܐ ܡܟܝܠܝܢܐ ܐܘ ܚܝܠܝܕܢ ܕܕܥܝܢܐ ܡܢܝ ܝܘ ܐܚܢܐ ܡܩܢܐ، ܠܝܒܢ ܣܒܒ ܐܬܝܢܐ ܡܚܠܩܝܢܐ ܕܘܣܬܝܕܢ ܓܠܒܐ ܪܗܘܛܐ. ܘܐܝܕܐ ܕܒܫܝܠܬ ܠܒ ܥܝܠܐ ܕܒܒܝܕܢ، ܐܘ ܐܣܣܝ ܡܢܝ ܝܘ ܐܢܐ ܟܘ ܡܬܝܩܢܘ ܐܝܢ ܪܝܦܝܢ ܕܐܝ ܥܒܪܗ. ܐܘܒ ܥܝܠܐ ܕܒܒܝܕܢ ܐܘ داخلي ܡܐ ܣܒܒܐ ܡܫܚܠܦܐ، ܟܕܡܬ ܠܝ ܡܢܝ ܝܘ ܕܠܟܘ ܒܥܢܐ ܘܒܢ ܒܬܪ ܟܝ ܒܝܕܐ ܟܕܘܬܐ ܫܘܠܐ ܟܝ ܒܢ ܡܚܕܕܝܢܐ ܟܡܐ ܡܕܘܢܐ ܡܢܗ ܝܥܢܝ. ܬܘܕܝ ܓܠܒܐ، ܒܣ ܟܘ ܒܥܘܢܘ ܙܬܪ، ܐܝܬܘ، ܝܥܢܝ، ܥܠܕܘܝܐ ܬܫܥܝܬܘܢܘܝܐ ܝܠܗ ܢܘܫܝ ܗܘܚܐ ܟܘ ܡܚܘܝܠܗ، ܐܢܗ ܗܢܘ ܣܡܠܢ ܟܘܡܪ ܢܫܘ ܠܐܬܝܘ ܗܘܢܘܢܘ ܕܡܓܪܒ، ܕܐܬܝܘ ܡܓܪܒܘ ܝܥܢܝ. ܦܐܝܬܘ ܢܘܫܐ، ܝܥܢܝ، مثلًا ܚܕ ܓܒܘ، ܝܢ ܚܕ ܥܡܘ، ܝܢ ܚܕ طائفة، ܐܚܢܐ ܡܓܪܒܢܐ ܢܩܘܬܐ ܘܢܦܠܝܢܐ ܐܝܒܗ. ܝܥܢܝ ܢܩܘܬܐ ܓܠܒܐ، ܝܥܢܝ ܐܚܢܐ لازم ܐܘܥܕܘ، ܝܥܢܝ ܒܠܟܐ ܠܐ ܚܫܒܝܢܐ ܠܗ ܚܒܪܐ، ܒܣ ܝܥܢܝ لازم ܐܡܪܝܢܐ ܗܢܘ، ܝܥܢܝ لازم ܗܘܐ ܠܢ ܗܫ. ܠܐ ܡܚܛܝܢܐ ܓܠܒܐ ܐܝܕܝܢܐ ܒܐܝܕܐ ܝܥܢܝ. ܬܘܕܝ ܓܠܒܐ ܐܠܘܟ، ܐܘܥܕܘ ܒܕܥܪܝܢܐ ܠܘ ܡܝܩܪܐ ܓܒܪܐܝܠ، ܒܠܟܐ ܙܬܪ ܐܡܪ ܠܢ ܒܘ ܐܫܡܐ ܡܢܝ ܝܘ ܚܒܪܝܢܐ ܘܡܢܝ ܝܘ ܕܫܡܢ ܕܝܕܢ. ܬܘܕܝ. ܐܚܢܐ ܥܡܘ ܟܠܕܘܝܐ ܣܘܪܝܝܐ ܐܬܘܪܝܐ ܘܥܡܘ ܡܚܝܠܘܢܐ، ܐܚܢܐ لازم ܡܩܕܬܐ ܡܢܝܢܐ ܕܥܒܕܝܢܐ ܚܒܪܘܬܘ ܥܡ ܟܠܗ ܐܫܪܝܟܐ ܕܟܝܬܘ ܒܘ ܐܬܪ̈ܘܬܢ، ܐܝܢ ܒܥܝܪܩ، ܐܝܢ ܒܣܘܪܝܐ. ܐܚܢܐ ܐܘ ܥܡܘ ܙܕ ܟܝܬܠܗ ܣܢܝܩܘܬܘ ܕܗܘܐ ܚܒܪܘܢܐ ܕܟܠܗ ܐܗܐ ܥܡܐ ܕܥܝܫܝ ܒܘ ܥܝܪܩ. ܟܝ ܒܕ ܐܡܪܢܘ ܡܬܠܘ، 2009 ܠܩܝܢܘ ܒܓܢܪܠ ܡܝܫܝܠ ܥܘܢ ܒܠܒܢܢ، ܡܫܝܠܝ ܡܢܝ ܫܘܐܠܘ. ܡܪܝ ܩܝ ܗܬ ܣܡܠܘܟ ܐܣܘܪܐ ܥܡ حزب الله؟ ܡܪܗ ܐܠܝ ܓܒܪܐܝܠ، ܐܡܝܢܘܐܝܬ ܠܘܙܡ ܝܕܥܬ ܓܘܓܪܦܝܐ، ܟܠ ܢܩܠܐ ܟܝܬܠܗ ܡܥܒܕܢܘܬܘ ܪܒܬܘ ܥܠ ܦܘܣܩܘܢܘ ܦܘܠܝܛܝܩܘܝܘ. ܡܪܗ ܐܕܝܘܡ ܒܠܒܢܘܢ ܐܚܢܐ ܟܝܬܠܢ ܐܪܥܘܬܐ ܒܬܪܝ ܦܢܝܘܬܐ، ܓܒ ܐܫܝܥܐ ܒܘ ܬܝܡܢܘ ܘܒܥܠܒܟ ܕܠܒܢܘܢ، ܘܟܝܬܠܢ ܙܐ ܒܘ ܛܘܪܐ ܕܠܒܢܘܢ ܓܒ ܕܪܙܘܝܐ. ܡܪܗ ܓܒ ܐܛܝܐ ܣܢܐ، ܠܝܬܠܢ ܦܝܘܫܐ ܐܪܥܘܬܐ، ܠܐ ܟܘܕܥܢܘ ܚܬ ܟܘܕܥ ܠܒܢܢ، ܐܫܡܘ ܟܝܬܘ ܓܒ ܛܪܒܠܣ ܩܒܝܬ، ܒܕܘ ܟܘܬܐ ܟܘܪܐ، ܟܝܬܘ ܟܡܘ ܩܪܝܘܬܐ. ܢܩܠܐ ܐܚܪܝܬܘ ܟܝܬܠܝ ܚܒܪܘ ܗܘܕܘܝܘ، ܦܪܘܦܣܘܪܝܘ، ܝܥܢܝ ܡܬܘܠܝܘܬܐ ܕܘ ܥܝܪܩ، ܐܕܝܘܡ ܟܡܘܠܦ ܠܫܘܢܘ ܣܘܪܝܘܝܘ ܒܨܘܒܐ ܕܬܠ ܐܒܝܒ، ܣܡܠܗ ܣܥܘܪܘܬܐ ܐܠܝ ܗܪܟܐ ܒܣܘܝܕ، ܝܬܒܝܢܐ، ܝܥܢܝ ܙܒܢܐ ܝܪܝܟܐ ܕܪܫܠܢ ܐܘ ܫܘܐܠܐ، ܡܫܝܠܗ ܡܢܝ، ܟܝܬܠܘܟܘ ܚܒܪܘܬܐ ܥܡ ܟܘܪܕܘܝܐ؟ ܡܝܪܝ ܪܘܫܡܘ ܐܝܬܠܘ. ܟܝܬܠܘܟܘ ܚܒܪܘܬܐ ܥܡ ܫܝܥܐ؟ ܡܝܪܝ ܠܘ. ܟܝܬܠܘܟܘ ܚܒܪܘܬܐ ܥܡ ܣܢܐ؟ ܠܘ. ܥܡ ܬܘܪܟܡܢ، ܥܡ ܟܠܟܘܝܐ؟ ܡܪܠܗ ܐܠܝ ܐܝ ܕܪܒܘ ܗܬܘ ܟܥܝܫܝܬܘ؟ ܐܝ ܕܪܒܘ ܟܬܟܘ ܐܘ ܚܠܡܢܘ ܕܬܟܘ؟ ܡܩܐ ܟܬܟܘ ܚܝܠܘ ܪܒܘ، ܝܥܢܝ ܠܬܟܘ ܣܢܝܩܘܬܘ ܠܢܘܫܢܝ ܟܠܗ؟ ܡܪܗ لازم ܐܦܬܟܪܝܬܘ حتى ܥܡ ܛܝܪܐ ܣܡܝܬܘ ܐܣܘܪܐ. ܐܘܢ ܟܕܘܥܪܢܘ ܢܩܠܐ ܐܚܪܝܬܘ ܥܠ ܐܘ، ܐܘܢ ܟܘܦܗܡܢܘ ܡܘ ܟܘܒܥܐ ܚܒܪܘ ܐܣܟܢܕܪ. ܐܚܢܐ ܓܘܓܪܦܝܐ، ܐܪܥܐ ܓܘܓܪܦܝܐ، ܩܪܝܘܬܐ، ܐܪܥܘܬܐ، ܐܕܝܘܡ ܠܝܬܠܢ ܓܒ ܥܪܒܘܝܐ ܒܫܪܘܪܘ، ܣܥܘܪܘܢܘܐܝܬ ܝܥܢܝ. ܠܝܬܠܢ ܓܒ ܫܝܥܐ، ܠܝܬܠܢ ܓܒ ܣܢܐ، ܟܝܬܠܢ ܒܘ ܐܩܠܝܡ ܕܟܘܪܕܣܬܢ. ܕܬܪܝ، ܐܕܝܘܡ ܐܚܢܐ ܚܙܝܠܢ إنه ܐܘ ܙܘܥܘ ܟܘܪܕܘܝܘ ܙܕ ܟܝܬܠܗ ܒܫܝܠܘܬܘ ܒܘ ܦܘܠܝܛܝܩܘ. ܝܥܢܝ ܐܕܝܘܡ ܓܒܐ ܫܝܥܐ ܟܠܗ ܐ ܓܒܐ ܛܝܐ ܝܢܐ. ܠܝܬܠܗ ܓܒܐ ܦܘܠܝܛܝܩܘܝܐ ܕܝܡܘܩܪܛܘܝܐ ܫܝܥܐ. ܣܢܐ ܗܠ ܥܕܘ ܠܐ ܩܕܪ ܕܡܫܬܣܝ ܓܒܐ، ܟܝܬܠܗ ܓܪܘܦܬ، ܢܓܝܦܝ، ܐܠܡܛܠܩ، ܗܢܝ ܗܘ ܥܕܘ، ܗܢܘ ܣܩ ܐܕܝܘܡ ܣܠܩ ܕܦܐܫ ܪܝܫܘ ܕܘ ܦܪܠܡܢ، ܝܥܢܝ ܗܠ ܥܕܘ ܠܝܬܠܗ ܓܒܐ. ܒܬܪ ܐܚܢܐ ܟܝܬܠܢ ܒܘ ܕܪܒܘ ܣܡܠܘܝܘ، ܝܥܢܝ ܒܘ ܕܪܒܘ ܣܡܠܘܝܘ، ܒܘ ܕܪܒܘ ܐܘܡܬܢܘܝܘ، ܟܝܬܠܢ، ܡܫܘܬܦܠܢ، ܝܥܢܝ ܒܘ ܩܝܘܡܐ ܕܘ ܟܘܪܕܘܝܐ ܒܘ ܐܩܠܝܡ ܕܟܘܪܕܣܬܢ. ܐܕܝܘܡ ܚܙܝܠܢ إنه ܐܘ ܢܩܠ ܒܘ ܢܡܘܣܐ ܥܝܪܩܘܝܘ، ܐܘ ܢܩܠ ܕܟܝܬܘܐ ܝܘܢܕܡ ܟܢܐ ܒܣܥܬܘ ܕܘ ܢܡܘܣܘ، ܢܚܬܝܠܢ ܬܪܝ ܐܫܡܘܢ̈ܐ، ܝܥܢܝ ܐܕܝܘܡ ܢܚܬܝܠܢ ܬܪܝ ܐܫܡܘܢ̈ܐ ܒܘ ܢܡܘܣܐ ܥܝܪܩܘܝܘ، ܐܫܡܘ ܐܬܘܪܘܝܘ، ܐܫܡܘ ܟܠܕܘܝܘ. ܝܥܢܝ ܐܕܝܘܡ ܐܚܢܐ ܒܘ ܢܡܘܣܐ ܥܝܪܩܘܝܘ ܬܪܝ ܥܡܐ ܝܢܐ. ܒܣ ܐܘ ܡܘܬܒܘ ܥܡܘܝܘ، ܐܘ ܢܩܠܐ ܕܡܥܒܪ ܠܗ ܐܫܡܗ ܡܚܝܕܘ، ܟܠܕܘ ܣܘܪܝܘ ܐܬܘܪܘܝܘ، ܘܟܬܘܐ غلبة، ܝܥܢܝ ܕܪܩܘܒܠܘܬܐ ܪܒܬܐ ܡܐ ܟܠܕܘܝܐ، ܡܐ ܚܣܝܐ ܟܠܕܘܝܐ، ܡܐ ܦܛܪܝܪܟܐ، ܒܣ ܠܐ ܩܕܪܝ ܣܡܝܕܝ. ܙܕ ܡܐ ܡܝܕܢܘ، ܐܕܝܘܡܐ ܐܚܢܢ ܟܬܠܢ، ܐܥܕ ܐܡܪ ܠܗ ܚܒܪܐ ܣܥܝܕ، ܡܥܒܪ ܠܢ ܙܐ ܫܘܠܛܢܘ ܝܬܘܝܘ ܒܘ ܡܠܘܐܐ ܕ35 ܒܘ ܐܩܠܝܡܘ. ܒܟܠܘܝܬܐ ܦܘܠܝܛܝܩܘܝܐ، ܝܥܢܝ ܐܘ ܫܘܠܐ ܕܗܘܦܪܟܝܐ، ܐ ܟܘܪܕܘܝܐ ܟܬܘܐ ܠܗ ܟܠܝܬܘ ܡܣܝܡܢܝܬܘ، ܝܥܢܝ ܡܙܕ ܩܐ ܕܘ ܥܡܝܕܢ. ܠܐ ܚܙܐ ܠܢ ܡܚܘܝܪܐ ܕܪܩܘܒܠܘܬܘ. ܒܗܦܟܘ، ܝܥܢܝ ܐܘܪܢܝܘ ܐܬܐ ܡܐ جلال طلباني. ܝܥܢܝ ܐܘܪܢܝܘ ܕܗܘܦܪܟܝܐ ܐܬܐ ܡܐ جلال طلباني، ܢܩܕ ܟܬܘܐ ܟܢܘܫܝܘ ܕܓܒܐ social ܒܦܪܝܣ. ܒܟܠܘܝܬܐ ܒܘ ܦܪܠܡܢ، ܐܘ ܢܩܠܐ ܕܟܝܬܘ ܗܘ ܚܕ ܡܝܕܘܢܐ ܟܚܙܝܢܐ، ܝܥܢܝ ܐ ܓܒܐ ܟܘܪܕܘܝܐ ܙܕ ܟܘܠܝ، ܝܥܢܝ ܩܪܝܚܘܐܝܬ ܐܕܝܘܡܐ. ܘܐܕܝܘܡܐ ܐܘ ܡܕ ܕܗܘܐ ܒܡܘܨܠ، الناس، ܝܥܢܝ ܐܘ ܓܝܣܘ ܟܘܪܕܘܝܘ ܡܩܪܒ ܠܗ ܣܘܗܕܐ ܡܣܬܪܢܘܬܐ ܠܒܓܕܝܕܐ ܠܕܘܟܘܬܐ، ܝܥܢܝ ܕܘ ܥܡܝܕܢ ܬܡܘ. ܐܚܢܢ ܐܝܟܘ ܐܘ ܗܢܝܘܢܘ ܟܬܠܢ ܚܝܪܬܘ ܚܪܝܬܘ، ܗܝ ܚܝܪܬܘ استراتيجي. ܐܚܢܢ ܟܥܕܝܢܐ إنه ܐ ܟܘܪܕܘܝܐ ܐܕܝܘܡܐ ܗܢܝ ܟܒܥܝ ܕܗܘܝ ܫܘܠܛܢܘܬܐ ܘܗܢܘ ܙܕܩܘ، ܝܥܢܝ ܐܚܢܢ ܟܚܙܝܢܐ ܗܢܘ ܙܕܩܘ ܕܟܘܪܕܘܝܐ، ܐܟ ܐܚܢܢ ܕܟܬܠܢ ܙܕܩܘ ܕܗܘܝܢ ܗܘ ܚܕ ܚܝܠܐ ܕܡܛܟܣܝܢܐ. ܕܠܘ ܦܝܫܝܢܐ ܒܬܪܦܢܝܘܬܐ، ܝܥܢܝ ܫܠܘܐ ܕܢܝܢܘܐ ܕܦܐܫ ܥܡ ܥܪܒܘܝܐ ܘܐܢܝ ܐܚܪ̈ܢܐ ܕܦܝܫܝܢܐ ܒܚܦܢܝܬܘ، ܛܒ ܕܦܝܫܝܢܐ ܒܚܦܢܝܬܘ. ܕܬܪܝ، ܐܕܝܘܡܐ ܟܬ ܫܘܚܠܘܦܐ ܚܕܬܐ، ܟܬܢ ܚܝܪܬܘ استراتيجي ܙܕ ܠܣܘܪܝܐ ܘܠܛܘܪ ܥܒܕܝܢ. ܝܥܢܝ ܬܐ ܐܚܢܢ ܟܥܕܝܢܐ إنه ܐ ܟܘܪܕܘܝܐ ܟܕܘܬܐ ܝܘܡܘ ܕܗܘܝ ܠܗ ܐܬܪܘ، ܘܠܐ ܟܗܘܝ ܠܗ ܐܬܪܘ ܒܣ ܠܘ ܥܝܪܩ، ܕܗܘܐ ܥܡ ܟܘܪܕܘܝܐ ܕܬܘܪܟܝܐ، ܥܡ ܟܘܪܕܘܝܐ ܕܣܘܪܝܐ، ܛܪܘ ܐܚܢܢ ܕܗܘܝ ܠܢ، ܝܥܢܝ، ܐܣܘܪܐ. ܝܥܢܝ ܐܚܢܢ ܟܚܙܝܢܐ ܬܡܘ ܙܕ ܟܬܠܢ، ܝܥܢܝ ܗܝ ܚܝܪܬܘ ܕܝܕܢܝܘ، استراتيجي ܕܝܕܢܝܘ، ܟܚܙܝܢܐ ܙܕ ܬܡܘ ܟܬܠܢ، ܝܥܢܝ ܗܢܝܘܢܘ ܦܘܠܝܛܝܩܘܝܘ ܒܘܬ ܥܬܝܕ. ܥܠ ܓܒܐ ܕܫܝܥܐ ܒܫܪܪܘ ܐܚܢܢ ܟܚܙܝܢܐ ܙܕ ܟܬܠܗ ܗܘ ܚܕ ܩܪܝܒܐ ܠܘ ܥܡܝܕܢ، المجلس الأعلى ܗܢܝ ܕعمار الحكيم، ܟܚܙܝܢܐ ܐܫܡܘ ܙܕ ܡܟܝܟܐ ܝܢܐ، ܙܕ ܟܬܠܗ ܗܘ ܚܕ ܟܠܘܝܘܬܐ، ܙܕ ܟܡܫܬܘܬܦܝ، ܙܕ ܟܡܚܘܐ ܗܘ ܚܕ ܡܣܝܡܘܢܘܬܘ، ܝܥܢܝ ܥܡܝܢܐ. ܐܕܝܘܡܐ ܐܘ ܢܩܠܐ ܕܩܛܝܥ ܥܡܝܐ ܘܐ جريان ܡܐ موصل ܠܫܠܘܐ ܕܢܝܢܘܐ، ܚܙܐ ܠܢ ܐ ܟܘܪܕܘܝܐ ܙܕ ܗܘܠܗ ܗܢܝ، ܝܥܢܝ ܐ جريان، ܝܥܢܝ ܟܠ ܢܩܠܐ ܕܟܝܬܘ ܣܢܝܩܘܬܘ. ܒܣ ܗܢܘ ܠܝܬܝܘ، ܝܥܢܝ ܐܘ ܣܘܟܘܠܘ، إنه ܐܚܢܢ ܕܠܐ ܗܘܝ ܠܢ ܐܣܘܪܐ ܒܣܝܡܐ ܥܡ عرب سنة، ܥܡ تركمان، ܥܡ ܟܠܟܘܝܐ، ܥܡ شيعة، ܥܡ ܟܠܝܗܝ. ܟܠ ܢܩܠܐ ܐܘ ܗܢܝܘܢܘ ܐܘܡܬܢܘܝܘ، ܐܘ ܟܠܝܬܘ ܕܐ ܚܒܪܘܢܐ ܕܝܕܢ ܐܘ ܕܐ شريك ܕܝܕܢ ܒܘ ܥܝܪܩ، ܒܣܘܪܝܐ، ܕܗܘܝ ܠܗ ܟܠܝܬܘ ܡܣܝܡܢܝܬܘ، ܙܕ ܐܚܢܢ ܟܕܘܙܝܢܐ لقدام ܥܡ ܡܝܕܢܘ. ܐܘ ܦܘܠܝܛܝܩܘ ܗܢܝܘܢܘ، ܝܥܢܝ ܠܝܬܝܘ ܡܟ ܐܣܘܪܐ ܫܘܬܦܘܝܐ، ܐܕܝܘܡܐ ܕܗܘܢ ܚܒܪܐ ܕܐܒܠܚܕ، ܢܝܢܐ ܒܐܒܠܚܕ ܝܠܘ. ܐܕܝܘܡܐ ܟܝܬ ܗܢܝܘܢܐ، ܝܥܢܝ ܐܘܢܘ ܟܝܒܝ ܒܠܟܐ ܐܒܠܚܕ ܕܐܡܪ، ܐܘܟܝ، ܛܪܝ ܓܒܪܐܝܠ ܟܝܒܢ ܕܗܘܢ ܚܒܪܐ ܕܕܝܫܘ، ܐܘܟܝ؟ ܒܣ ܒܘ ܦܘܠܝܛܝܩܘ، ܐܘ ܥܡܘ ܟܠܕܘ ܣܘܪܝܘ ܐܬܘܪܘܝܘ لازم ܝܘܠܦ ܡܘ ܡܟܬܒ ܙܒܢܝܕܐ، ܐܚܢܢ ܐܘ ܥܡܘ ܙܕ ܡܚܝܠܘ ܒܦܢܝܬܝܘ ܝܢܐ، ܐܚܢܢ ܙܕ ܐܠܝܨܐ ܝܢܐ ܕܟܬܠܢ ܣܢܝܩܘܬܘ ܕܗܘܝܢܐ ܚܒܪܘܢܐ ܥܡ ܟܠܗ ܥܡܐ ܕܐܚܢܢ ܕܥܝܫܝܢܐ ܥܡܝܗܝ. لأنه ܐܚܢܢ ܟܚܙܝܢܐ ܐܘ ܐܕܝܘ ܥܝܫܝܢܐ ܒܐܘܪܝܦܝ، ܝܥܢܝ ܒܒܪܝܬܘ ܕܐܡܪܐ ܪܘܚܐ، ܝܥܢܝ ܥܡܘ ܕܝܡܘܩܪܛܘܝܘ، ܥܡܘ ܕܝܡܘܩܪܛܘܝܘ ܟܚܙܝܢܐ ܐܝ ܕܪܒܘ ܟܬܠܗ ܡܗܘ ܫܩܘܠܘ. ܚܕ ܢܩܠܐ ܙܐ ܒܘ ܦܪܠܡܢ ܣܘܝܕܘܝܐ ܐܡܪܠܗ ܐܠܝ ܚܕ، ܐܡܪܠܗ لازم ܛܘܥܬ ܒܬܪ 1 سنتيمتر ܡ ܬܚܘܡܐ ܕܐܘܪܝܦܝ ܬܡܘ ܟܠ ܡܘܕܐ ܟܡܚܠܨ. ܐܝ ܐܢܫܘܬܘ، ܐܝ ܐܘܝܘܬܘ، ܐܝ ديمقراطية، ܬܡܘ ܡܫܪܐ ܐܘ ܗܢܝܘܢܘ ܕܘ ܐܘܪܝܦܝ ܘܕܘ ܐܡܪܝܟܐ. ܡܩܐ ܟܒܚܘ ܗܬܘ، ܕܣܡܝܬܘ ܬܫܡܫܬܘ ܠܘ ܗܢܝܘܢܘ ܕܘ عالم ܐܘܪܝܦܝ، ܗܘܟܐ ܟܬ ܗܘܝ ܠܘܟܘ ܝܘܩܪܘ ܗܬܘ ܒܐܓܢܕܐ ܬܒܝܠܝܬܘ. ܬܘܕܝ. ܒܣ ܟܬܘܐ ܡܝܕܐ، ܐܓܪܬܘ ܦܘܕܘ ܡܘ ܓܒܪܐܝܠ ܠܘ ܥܡܘ ܕܝܬܘ ܗܪܟܐ. لأن ܐܝܩܪܐ ܠܘ ܥܡܘ، ܐܝܩܪܐ ܠܘ ܥܡܘ لازم ܟܠ ܡܝܕܐ ܫܪܘܪܐ ܡܫܓܠܝܢܐ ܠܗ. ܐܢܐ ܠܬܢܘ advokat ܝܘܢܕܡ ܟܢܐ، ܒܣ advokat ܣܢܓܪܘ ܕܘ ܫܪܪܘܢܘ. ܟܬܘܐ دستور، ܡܝܩܪܐ ܓܒܪܐܝܠ 2004 ܟܬܝܒܐ دستور ܕܘ عراق، ܠܐ ذكير ܬܪܝ ܥܡ̈ܐ، ذكير ܥܡܘ كلدو آشوري والثقافة السريانية. ܐܫܡܐ ܕܠܘܫܘܢܐ ܡܚܬ ܠܗ ܠܫܘܢܐ ܣܘܪܝܘܝܐ، ܐܫܡܐ ܕܥܡܐ ܟܠ ܕܘ ܐܬܘܪܘܝܐ ܠܬ ܗܘܐ. ܒܣ دستور 2005، مع الأسف، ܡܚܬ شخص، ܠܐ ܟܒܥܝܢܐ ذكرينا ܠܐܫܡܗ، ܠܐ ذكرينا ܐܫܡܗ، ܠܐ، ܠܐ ܟܡܪܝܢܐ. ܢܚܬ ܒܘ لجنة صياغة الدستور، لجنة صياغة الدستور، ܗܝܐ ܣܡ ܠܗ عناد، ܐܠܐ ܟܢܚܬܝ ܬܪܝ ܥܡ̈ܐ. ܘܓܠܒܐ ܡܫܓܠܢ ܥܡܐ، ܠܐ ܟܗܘܐ ܒܝܢܐ؟ ܠܐ ܡܕܟܪܚ ܫܘܩܠܗ. ܠܐ، ܠܐ، ܠܐ ܕܚ. على كل، ܐܢܝ ܥܒܕ ܠܗ إصرار حتى ܚܘܬ ܙܘܥܐ ܩܪܐ ܠܢ ܠܢ شخصات، ܩܝ ܗܘܟܐ ܟܣܝܡܝܬܘ، ܠܐ ܬܝܘ ܟܝܣܘ، ܗܢ ܣܡ ܠܗ عناد، ܐܠܐ ܟܢܚܬ ܚܘܬ ܬܪܝ ܥܡ̈ܐ، ܗܬܘ دستور 2005، ܣܡ استفتاء عليه، ܐܚܢܐ ܟܬܒ ܠܢ تحفظ، ܝܥܢܝ ܕܐܟܝ ܐܡܪܝ ܠܗ بالسويدي، observation ܟܬܒ ܠܢ، ܐܚܢܐ observation، ܟܬ ܠܢ مقابل، ܟܬ ܠܢ ܡܝܕܐ ضد ܢܘܩܙܐ ܕܟܝܬ ܒܘ دستور. ܚܕ ܡܢܝܗܝ ܗܢܘ، لأن ܐܚܢܐ ܘܟܘܬܪ ܒܠܘܟ ܟܠܘܟܘܢ، ܝܥܢܝ ܠܬ ܠܘܟܘܢ، ܝܥܢܝ ܟܬ ܠܘܟܘܢ عمر ܪܒܘ، أول ما ܢܚܬ دستور، كلدو آشوري والثقافة السريانية. ܒܬܪܟܢ ܥܒܪܝ شخصات، ܗܢ ܡܫܚܠܦ ܠܗ. مع الأسف، ܬܪܝ ܐܓܪܬܐ ܫܪܪܐ ܡܛܝܐ ܠܥܡܘ، ܠܘ، ܝܥܢܝ، ܡܫܚܠܦܝܢܐ ܐܘ ܫܪܪܐ، ܠܐ ܬܝܘ ܟܝܣܘ. ܐܝܩܪܐ ܠܘ ܥܡܘ. ܬܘܕܝ ܓܠܒܐ. ܗܢܘ ܫܘܐܠܘ ܕܘ ܐܫܡܘ ܐܚܢܐ تمام ܐܡܪܢܘܟ ܠܐ ܬܝܘ ܙܒܢܝܕܐ. ܘܐܘܢܘ ܠܟܘ ܒܥܘܢܘ ܗܪܟܬ، ܒܣ ܐܬܝ ܠܘ ܦܠܓܘ، ܥܘܕܘ ܓܒܪܐܝܠ ܐܝܬ ܠܗ ܚܕܐ ܫܬܓܠܝܢܐ ܥܡܬܘ ܐܢ ܡܣܡܚܘܬܘ ܠܢ. ܒܣ ܚܕ ܡܢܕܝ ܟܘܕܥܝܬܘ. ܐܫܡܘ ܠܐ ܬܝܘ ܓܠܒܐ مهم. ܘܠܐ ܬܝܘ سبب ܦܝܫܝܢܐ عصبي ܘܡܐ ܡܪܡ. ܗܢܘ ܠܐ ܬܝܘ سبب أبد. ܐܝܬܘ ܡܝܕܘܢ̈ܐ ܓܝܪ̈ܐ ܓܠܒܐ ܙܬܪ مهم ܐܘܥܕܘ. مركزين عليهن. ܬܘܕܝ ܓܠܒܐ. ܐܘܟܝ. ܐܘܢܘ ܡܫܓܠܝ ܦܘܠܝܛܝܩܝܬ ܚܒܪܘܢܐ ܠܟܘ ܒܥܢܘ ܟܠ ܚܕ ܡܢ ܕܗܘܐ، ܝܥܢܝ، ܕܡܫܓܠ ܗܘܟܐ ܒܪܓܫܗ. ܐܘܢܘ ܡܚܘܐ ܠܝ ܦܘܚܘܡܘ. ܐܘܢܘ ܡܚܘܐ ܠܝ ܦܘܚܘܡܘ ܐܝ ܕܪܒܘ، ܝܥܢܝ، ܐ ܟܘܪܕܘܝܐ، ܝܥܢܝ، ܒܘ ܙܒܢܘ ܕܘ ܝܘܡܐ ܕܟܬ ܗܘܐ ܕܡܥܒܪܝܢܐ ܐܘ ܫܡܘ ܟܠܕܝܘ ܣܘܪܝܘ ܐܬܘܪܘܝܘ، ܟܬ ܗܘܐ ܣܘܢܗܕܘܣ ܕܘ ܥܕܬܘ ܟܠܕܝܬܘ ܒܥܢܟܒܐ. ܟܠܗ ܐܘ ܦܛܪܟܘ ܡܚܣܝܘ ܥܡܢܘܐܝܠ ܕܠܝ ܘܐܚܣܝܐ ܘܡܚܣܝܘ ܚܟܡܬ ܚܟܝܡ، ضياء بطرس، ܟܠܗ ܣܠܝܩܝ ܝܬܝܒܝ ܥܡ مسعود برزاني. ܐܡܪ ܠܗ ܐܚܢܐ ܠܟ ܡܩܒܠܝܢܐ إنه ܒܘ ܢܡܘܣ ܐܠܗ ܕܗܘܐ ܐܘ ܫܡܘ ܟܠܕܘܝܘ. ܒܣ ܐܚܢܐ ܣܡ ܠܢ، ܝܥܢܝ ܣܡ ܠܢ ܟܒܘܫܘ ܥܠܐ ܓܒܐ ܦܘܠܝܛܝܩܘܝܐ ܟܘܪܕܘܝܐ، إنه ܗܬܘ لازم ܗܘܝܬܘ ܫܪܝܪ̈ܐ. ܘܐܢܐ ܩܕ ܡܥܒܪܝܬܘ ܬܪܝ ܐܫܡܘܢ̈ܐ، ܐܚܢܐ ܗܬܘ ܝܥܢܝ ܬܗܘܝܬܘ ܥܠܬܘ ܕܦܘܠܘܓܐ ܕܘ ܥܡܢܘ. ܐܘܢܘ ܠܟܘ ܒܥܢܘ ܝܥܢܝ ܐܕܝܘܡ ܕܐܡܪܢܘ إنه ܝܘܢܕܡ ܟܢܐ ܣܡ ܠܗ ܗܘܟܐ ܠܘ، ܒܣ ܐܘܢܘ ܡܚܘܐ ܠܝ ܦܘܚܘܡܘ. ܐܝ ܕܪܒܘ ܟܝܬ ܚܝܪܬܘ ܓܒܐ، ܝܥܢܝ ܚܝܪܬܘ ܦܘܠܝܛܝܩܝܬܘ ܓܒܐ ܥܪܒܘܝܐ ܐܝ ܕܪܒܘ ܝܗܘܐ، ܘܐܝ ܕܪܒܘ ܚܝܪܬܘ ܦܘܠܝܛܝܩܝܬܘ ܓܒܐ ܟܘܪܕܘܝܐ. ܗܢܘ ܝܘ ܐܘ ܫܘܐܠܘ ܬܡܘ ܝܘ. ܟܬ ܠܝ ܣܒܪܘ، ܐܘܢܘ ܟܡܫܓܠܢܘ ܦܘܠܝܛܝܩܘܝܬ، ܠܟ ܡܫܓܠܢܘ ܒܪܓܫܗ، ܠܟ ܡܫܓܠܢܘ ܒܡܝܕܘܢ̈ܐ ܗܘܟܐ، ܝܥܢܝ، ܢܥܝܡ̈ܐ. ܝܐ، ܬܘܕܝ ܠܘܟܘܢ. ܝܥܢܝ ܒܘܬܪ ܡܐ ܫܩܠ ܠܢ ܚܕܐ ܨܘܪܬܘ، ܝܥܢܝ ܠܘ ܡܝܕܐ ܕܗܘܐ ܥܘܕܘ، ܘܝܕܥܝܢܐ ܐܫܡܘ ܚܝܠܘܬܐ ܕܐܝܬܢܐ ܒܘ عراق ܘسوريا، ܝܥܢܝ ܚܝܠܘܬܐ ܕܟܘܕܥܝܬܘ ܠܗ، ܚܝܠܘܬܐ ܕشيعة ܘحكومة ܥܡܝܗܝ، ܚܝܠܘ ܕܘ سنة، ܘܐܝܬ ܠܗ ܓܒܐ ܡܫܚܠܦܐ، ܘܓܒܐ ܕܘ ܟܘܪܕ. ܟܘܪܕ ܗܢܐ ܡܫܚܠܦܐ ܝܢܐ، ܒܣ تقريباً ܗܢܐ، ܝܥܢܝ، ܐܡܪܢܘ ܠܘܟܘܢ، ܟܠܗܢ ܐܝܬ ܠܗ ܟܠܝܬܘ ܟܠ ܚܕ ܡܢܗ ܩܪܘܬܘ ܠܚܕܘܕܐ. المهم، ܠܟܘ ܒܥܢܘ ܐܡܪܢܘ فكر ܕܝܕܝ ܒܘ ܡܢ ܝܘ ܚܒܪܝܕܢ، ܡܢ ܝܘ ܠܐ ܬܝܘ ܚܒܪܝܕܢ. ܥܘܕܘ ܒܕܘܥܪܝܢܐ ܥܠܘ ܕܥܬܝܕ. ܦܟܪܝܢܐ ܒܘ ܕܥܬܝܕ. ܐܘܥܕܘ ܗܢܘ ܗܘܟܐ ܝܘ عراق، ܗܘܟܐ ܝܘ ܡܕܢܚܘ ܡܨܥܘܝܘ. ܗܝ ܕܪܒܘ ܟܚܘܙܝܬܘ ܕܥܬܝܕ ܕܘ ܗܢܘ ܡܛܘܪܢܘܬܐ. ܗܝ ܕܪܒܘ ܡܛܘܪܐ ܟܠܗ ܗܢܘ ܦܢܝܬܘ. ܡܐ ܒܗܘܐ. ܗܢܘ ܠܐ ܟܠܝܐ ܗܘܟܐ. ܐܘܥܕܘ ܐܝ ܡܘܟܡܪܝ ܠܗ mycket instabil. أكيد ܝܪ̈ܚܐ ܐܚܪ̈ܢܐ ܒܗܘܐ ܫܘܚܠܘܦ̈ܐ ܪܒܐ. ܗܝ ܕܪܒܘ ܟܚܘܙܝܬܘ ܠܗ ܗܢܘ ܫܘܚܠܘܦ̈ܐ. ܗܝ ܕܪܒܘ سيناريو. ܡܘ سيناريو ܐܝܬܘ ܒܘ منطقة ܘܐܝܡܘ ܡܢܝܗܝ ܟܚܘܙܝܬܘ ܠܗ ܙܬܪ ܫܪܘܪܐ. ܡܫܪܝܢܐ ܡܘ ܐܚܘܢܘ سعيد يلدز. ܝܐ، ܟܡܢܐ سيناريو ܫܓܝܠܝܢܐ ܥܠܝܗܝ، ܝܥܢܝ، ܕܝܕܐ ܕܘܬܢܐ ܠܘ عراق، ܠܘ ܦܘܠܘܓܐ ܕܘ عراق، ܟܝܬܘ سيناريو ܕܡܦܠܓ ܘ عراق كردي سني شيعي. ܐܚܢܐ ܐܝ ܡܣܠܚܝܕܢ ܡܢ ܝܘܡ ܝܘܡܐ ܩܡܝܐ ܟܘܕ ܡܬܟܣܬܐ ܐܬܘܪܝܬܐ ܘܕܝܡܘܩܪܛܝܬܐ. ܫܟܘܢ ܐܢ ܡܫܓܠܬ ܠܢ ܐܬ سيناريو ܒܘܬ ܣܘܪܝܐ. ܝܥܢܝ، ܗܘ، أوكي. ܠܐ، ܡܫܓܠܢܐ ܥܠ ܐܬܪܐ، لأن ܥܒܝܪܢ ܒܫܘܠ ܕܘ عراق ܒܠܟܐ مراكز على سوريا. لأن ܐܬ ܟܘܕ ܥܕܬ ܡܢ غلب. ܕܡܢܘ، ܐܝ ܡܬܟܣܬܐ، ܡܬܪ 2003، ܠܐ ܦܐܫ ܟܢܘܫܝܐ ܕܓܒܐ ܕܘ ܥܡܝܕܢ ܒܘ عراق ܕܠܐ ܚܕܝܪܐ ܠܗ، ܕܠܐ ܬܘ ܡܫܬܘܬܦܬܐ ܒܟܢܘܫܝܢܝ. إذا ܒܐܘܝܘܬܐ ܥܡ ܙܘܥܐ، إذا ܥܡ ܚܒܪ̈ܢܐ ܕܘ ܡܘܬܒܐ، إذا ܥܡ ܐܬܪ̈ܢܝܐ، إذا ܥܡ ܓܒܝܕܢ ܕܘ عراق ܟܠܗ. ܡܘܚܐ ܟܝܬܘ ܡܕܘܢܐ ܐܚܢܐ ܣܬ ܟܘܕܥܝܢܐ ܐܢ ܟܬܠܢ ܚܝܪܬܐ ܐܠܗ ܕܡܫܬܥܠܢ ܕܘܪܐ ܐܦܣ ܐܝܢܐ ܩܕ ܡܚܕܬ ܠܢ ܐܘ فكر ܕܐܢܐ ܒܢܝ̈ ܕܝ ܐܘܡܬܝܕܢ ܒܘ عراق ܝܥܢܝ. ܐܚܢܐ ܡܘ ܝܘܡܐ ܩܡܝܐ ܐܡܪ ܠܢ ܐܘ ܥܕܣܐ ܟܡܝܢܐ. ܐܘ ܥܡܝܕܢ ܗܝܟܐ ܟܘܚܘܙܐ ܗܝܐ ܐܘ ܝܘܬܪܢܝܕܗ، ܝܥܢܝ إذا ܒܘ ܕܫܬܐ ܕܢܝܢܘܐ ܟܘܚܘܙܐ ܐܘ ܝܘܬܪܢܝܕܗ ܕܗܘܐ ܡܨܪܐ ܒܐܪܒܝܠ، ܐܚܢܐ ܟܡܚܬܪܡܝܢܐ ܐܘ قرار ܕܘ ܥܡܝܕܢ. إذا ܟܚܘܙܐ ܪܘܚܗ ܬܢܝܚܐ ܘܡܨܪ ܪܘܚܗ ܒܓܕܕ، ܐܚܢܐ ܟܡܚܬܪܡܝܢܐ ܐܘ قرار ܕܘ ܥܡܐ ܬܡܐ ܕܝ ܕܘܟܬܐ. لأن ܐܚܢܐ ܠܐ ܒܢܘܬܢܐ ܦܪܕܝܢܐ ܥܠ ܐܘ ܥܡܝܕܢ ܡܪܟܐ، ܡܢ ܣܘܝܕ ܘܠܐ ܡܢ ܣܘܪܝܐ، ܡܢ ܩܡܝܫܠܘ ܕܡܝܢܐ ܠܘ ܥܡܝܕܢ ܒܣܘܪܝܐ، ܗܝܟܐ ܗܢܟ ܬܘܢ ܡܨܪܐ. ܘܗܢܘ ܦܘܕܐ ܕܟܘܡܝܣܡ إذا ܟܝܬܘ ܓܒܐ ܡܢ ܠܪܘܠ، ܘܫܘܬܘܣܡ ܟܦܐ ܕܘ ܒܢܚܝܐ ܪܝܘܬܬܐ ܒܬܪ ܠܐ ܓܒܢܝ، ܒܣ إنه والله ܓܠܘܙܡ ܠܢ ܐܚܢܐ ܣܡܝܢܐ ܗܘܟܐ ܘܠܐ ܣܡܝܢܐ ܗܘܟܐ ܟܘܚܘܙܝܢܐ ܠܗ ܦܘܕܐ ܝܥܢܝ. ܐܝܢܐ ܩܕ ܐܬܝܢܐ ܠܘ ܫܘܠܐ ܕܣܘܪܝܐ ܟܘܚܘܙܝܢܐ ܐܚܢܐ ܐܝ ܡܨܠܚܝܕܢ ܐܝ ܥܡܝܬܐ ܘܐܝ ܐܘܡܬܢܝܬܐ ܗܝܐ ܣܘܪܝܐ ܕܗܘܝܐ ܐܬܪܐ ديمقراطي، علماني، ܕܩܘܕܪܐ مستوعبܐ ܐܡܘܬܢܝܕܐ ܟܠܗ حسب ܕܘ دستور ܘܠܐ حسب ܕܐ شخصت ܘܕܝ معاملة كيفية ܕܟܝܬܘ ܐܕܝܘܡܐ. ܝܥܢܝ ܟܬܠܢ ܬܠܬܐ ܚܒܪ̈ܢܐ ܒܘܚܒܘܫܝܐ، ܐ ܬܠܬܐ ܚܒܪ̈ܢܢܝ ܩܢܛܪܘܢܐ ܝܢܐ، ܬܪܝ ܡܢܗ ܗܕܡ̈ܐ ܕܣܚܬܐ ܩܢܛܪܘܢܝܬܐ ܝܢܐ، ܚܕ ܡܢܗ ܡܫܠܐ ܕܘ ܡܟܬܒܐ ܦܘܠܝܛܝܩܝܐ. ܐ ܚܒܪ̈ܢܢܝ ܕܡܢܢ ܚܘܐ تهمة ܥܠܝܗ، ܕܝܠܢܝܬ ܕܚܕ ܡܢܗ ܕܟܬܝ ܝܕܝܥܐ ܐܝ تهمة ܕܟܝܬܘ ܥܠ ܚܒܪܐ ܓܒܪܝܠ ܡܘܫܐ، إنه ܟܡܝ ܓܒܪܝܠ ܡܘܫܐ ܘܡܫܬܐܠܢܐ ܕܝ ܡܬܟܣܬܐ ܐܬܘܪܝܬܐ ܩܪܐ ܠܗ الانتفاضة أو الأوبرور ܙܝܢܘܝܐ، وبتعاون ܥܡ إرهابيين ܠܓܢܕܘܪܢ ܐܘ رجيم ܕبشار الأسد. ܦܐ ܐܚܢܐ ܟܘܕܥܝܢܐ ܐܟܠܝܬܐ ܕܝ ܡܬܟܣܬܐ ܡܘ ܝܘܡܐ ܕܡܫܬܣܐ ܗܘܠ ܠܘ ܥܕܐ ܡܫܝܢܬܐ ܝܘ، ܫܝܢܝܬܐ ܝܘ، ܘܗܘܠ ܠܝ لحظة ܕܐܕܝܘܡܐ ܐܝ ܡܬܟܣܬܐ ܠܐ ܟܘܚܘܙܝܢܐ ܒܕܘܟܬܐ ܕܩܪܐ ܠܗ الكفاح مسلح مقابل ܕرجيم ܕܣܘܪܝܐ. ܒܣ ܐܝ تهمة ܗܕܟܐ ܝܘ، ܘܡܘܚܐ ܚܒܪܝܢܐ ܗܘܠ ܠܘ ܥܕܐ ܟܠܐ ܒܘܚܒܘܫܝܐ، ܘܠܐ ܫܡܝ ܠܗ، ܝܥܢܝ ܐܘ ܥܦܐ ܕܢܦܩ ܡܢ بشار الأسد، ܠܐ ܫܡܝ ܠܗ ܐܘ ܚܒܪܝܕܢ ܕܢܦܩ ܠܗ ܝܢ ܢܦܩ amnesty. ܒܬܪ ܡܓܘܒܐ ܢܦܩ amnesty ܡܢ بشار الأسد. ܘܡܘܚܐ ܐܘ ܚܒܪܝܕܢ ܠܐ ܥܒܪ ܒܓܘ ܕܘ amnesty ܝܢܐ ܘܟܠܐ ܒܘܚܒܘܫܝܐ. ܚܒܪܐ ܐܒܓܪ نفس ܕܘ ܡܕܐ، إنه على أساس ܟܬܠܗ ܦܝܢܢܣܝܪܐ terror ܘܪܟܣܡܗܝܬ، ܐܝ تهمة ܐܠܗ. ܐܝ تهمة ܕܚܒܪܐ ܣܡܝܪ ܫܠܬܝܘ ܝܕܥܬܘ ܠܝܢ ܗܘܝ ܠܗ ܡܢ 25 ܒܝܪܚܐ ܝܨܝܕܐ. ܒܬܪ ܡܢ 60 ܝܘܡܐ ܐܢܓܚ ܕܕܥܝܢܐ، لأن ܐ مخابرات حسب ܕܘ دستور أو ܕܘ قانون ܕܣܘܪܝܐ، إنه ܟܦܐ ܛܘܪ ܠܗ ܓܒܝܗ 60 ܝܘܡܐ، ܒܬܪ ܡܢ 60 ܝܘܡܐ ܟܡܚܘܠܝ ܠܗ ܠܒܝܬ ܕܝܢܐ. ܠܐ ܟܘܕܥܝܢܐ ܐܝ تهمة ܥܠ ܚܒܪܐ ܣܡܝܪ ܐܒܪܗܝܡ ܡܢ ܓܬܘܝܐ. ܒܣ ܐܚܢܐ ܟܘܕܥܝܢܐ ܚܒܪܐ ܣܡܝܪ ܐܒܪܗܝܡ ܐܣܝܐ ܝܘ ܒܩܡܝܫܠܘ، ܐܕ ܟܘܕܥ ܠܗ. ܘܟܘܕܥܝܢܐ ܚܒܪܐ ܣܡܝܪ ܐܒܪܗܝܡ ܡܫܬܐܠܢܐ ܕܝ ܣܚܬܐ ܕܘ ܥܘܕܪܢܐ ܕܡܫܝܚܝܐ ܝܗܘܐ، ܘܦܬܚ ܠܗ كلينيك ܕܐܣܝܘܬܐ، ܗܝ ܘܐܢܘܣܝܐ ܚܒܪ̈ܢܐ ܕܬܢܝܘܣ ܐܝܐ ܘغير ܚܒܪ̈ܢܐ، ܡܩܕܡܝ ܗܘܘ ܡܥܕܪܢܘܬܐ ܚܘܠܡܢܝܬܐ، صحية، ܠܘ ܥܡܐ ܕܟܝܬܘ ܒܩܡܝܫܠܘ، ܘܠܐ ܓܠܘܝܐ ܕܐܬܢ ܠܩܡܝܫܠܘ، ܝܥܢܝ ܕܒܥܬ ܡܢ ܕܪܡܢܐ، ܕܒܥܬ ܡܢ معاينات ܘܐܡ ܕܘܢܢܝ. ܝܥܢܝ ܐܝ ܚܦܝܛܘܬܐ ܕܚܒܪܐ ܣܡܝܪ ܗܬܐ ܝܘ، ܒܣ ܐܝ تهمة ܐܠܗ ܡܢ ܓܬܘܝܐ ܐܢܓܚ ܕܕܥܝܢܐ ܠܗ ܒܬܪ ܡܢ 60 ܝܘܡܐ. ܦܐ ܐܚܢܐ ܠܐ ܟܘܚܘܙܝܢܐ ܡܩܝܣ ܒܠܟܐ ܐܘ process ܐܢܐ ܘܡܫܩܠܢܐ ܒܣܘܪܝܐ ܘܒܘ عراق ܓܓܘܪܫ، ܒܠܟܐ ܟܝܬܘ ܐܝ ܝܪܥܐ ܗܫ ܠܐ ܣܒܝܥܐ ܐܕܡܐ، لأن ܠܐ ܬܝܘ ܒܕ ܐܚܢܐ ܡܟܒܥܝܢܐ. ܐܢܘ ܪܝܦܘܝܢܝ ܐܝ ܕܝܡܘܩܪܛܝܘܬܐ ܒܢܝܬܐ ܝܘ ܥܠ ܐܕܡܐ ܕܡܠܝܘܢܐ ܕإنسانات، ܗܘܠ ܣܒܝܥܐ ܐܝ ܝܪܥܐ ܡܘ ܐܕܡܐ ܘܩܢܝܥܝ إنه ܟܘܠܙܡ ܗܘܐ تفاهم، ܟܘܠܙܡ ܗܘܐ ܣܘܘܕܐ، ܟܘܠܙܡ ܗܘܐ compromises، ܘܕܩܘܕܪܝ ܒܢܢ ܐܬܪܐ ܕܝܡܘܩܪܛܝܐ. ܐܚܢܐ ܠܐ ܟܘܚܘܙܝܢܐ ܕܟܝܬܘ غير مستقبل ܠܘ ܥܡܝܕܢ ܕܝܠܢܐ ܒܣܘܪܝܐ ܕܟܬܝܘ ܡܒܪܒܙܐ. ܝܥܢܝ ܕܠܬܠܢ إمكانية ܟܕ ܕܘ عراق ܛܠܒܝܢܐ ܫܘܠܛܢܐ ܝܘܬܘ ܒܕܘܟܬܐ، لأن ܠܬܠܢ ܬܝ ܕܘܟܬܐ ܣܓܝܘܬܐ ܕܝܡܘܓܪܦܝܬܐ ܕܘ ܥܡܝܕܢ ܕܟܘܣܡܚܐ ܛܠܒܬ ܕܘ ܡܕܢܐ. ܝܥܢܝ ܐ طلبܐ ܢܩܒܐ ܕܟܘܠܙܡ ܗܘܢ realistic ܟܐܢܐ ܩܕ ܡܓܒܐ ܦܘܠܝܛܝܩܝܐ ܕܐܬܢ. ܟܠܙܡ ܗܘܢ ܪܐܠܝܣܬܝܣܟܐ، ܗܘܢ واقعيين، ܘܗܘܢ ܡܝܚܘ. ܦܡܘܟܐ ܐܚܢܐ ܟܚܘܙܝܢܐ، ܒܠܟܐ ܠܘ centralism ܒܣܘܪܝܐ، ܟܛܠܒܝܢܐ ܕܗܘܝܐ ܦܕܪܠܝܐ، ܕܗܘܐ ܙܬܪ ܚܐܪܘܬܐ ܠܐ محافظات ܕܘܟܬܢܘܝܐ، ܒܠܟܐ ܒܝܕ ܦܘܟܐ system ܕܟܬܝܘ ܠܘ ܦܕܪܠܝ، ܠܘ ܫܘܒܩܢܐ ܠܘ مركزي، ܩܘܕܪܝܢܐ ܗܘܐ ܠܢ ܡܥܒܕܢܘܬܐ ܕܥܒܪܝܢܐ ܒܘ ܗܢܐ، ܒܐܕܪܐ ܕܐ محافظة، ܒܐܕܪܐ ܕܟܡ أثروا على ܝܚܬܝܕܘܬܐ، على ܚܝ̈ܐ ܕܘ ܥܡܐ ܕܐ. ܬܘܕܝ، ܒܣ ܫܘܐܠܘ ܐܙ ܟܒܥܘܢܘ ܙܬܪ ܗܝ ܕܪܒܘ ܣܝܢܪܝܘ ܕܗܘܐ ܒܘ ܣܘܪܝܐ. ܝܥܢܝ ܟܘܕܥܬ ܦܠܓܘ ܣܘܪܝܐ؟ ܝܥܢܝ ܒܫܐܪ ܐܠܐܣܕ ܦܝܫܘ ܚܕ ܕܘܠܬܘ، ܒܫܐܪ ܐܠܐܣܕ ܪܫܘ ܕܝܕܐ، ܐܘ ܐܝܬܘ ܣܝܢܪܝܘ ܐܚܪܢܘ ܠܘ ܣܘܪܝܐ ܟܠܗ؟ ܣܝܢܪܝܘ ܒܫܐܪ، ܘܕܡܝܣܡ دولة علوية ܟܝܬܘ، ܓܢܓܚܘ ܠܐ ܓܢܓܚܘ ܠܐ ܟܘܕܥܝܢܐ، ܐܢܝ ܟܠܗ ܣܦܟܘܠܚܘܢ ܟܘܗܘܢܢܐ. ܝܥܢܝ ܗܠ ܠܥܕܘ ܐܕܘܟܘܬܘ ܕܐ علوية، ܐܕܘܟܘܬܘ ܕܟܬܢܐ علوية غلبة، ܗܢܘ قادر محافظ عليه، محافظ عليه، ܝܥܢܝ ܟܠܙܡ ܗܢܝ ܗܘ مشغولين ܐܢܐ. ܒܣ إذا ܐܘ ܣܢܪܝܢܘ ܕܝܕܐ ܓܢܘܓܚ ܠܢ ܐܘ ܣܢܪܝܘ ܕܣܘܪܝܐ، ܟܕ ܡܪܠܢ ܒܘ ܫܘܪܘܝܘ، ܐܝ ܐܝܟܢܝܘܬܐ ܕܣܘܪܝܐ ܠܐ ܬܝܘ ܐܝܟܢܝܘܬܐ ܕܘ ܥܡܐ ܕܣܘܪܝܐ ܦܐܫ ܡܩܪܪ ܠܗ. ܐܝܟܢܝܘܬܐ ܬܒܝܠܝܬܐ، ܐܗ ܚܝܠܘܬܐ ܬܒܝܠܝܬܐ ܕܟܡ ܩܪܝ ܐܕܝܘܡ ܐܝ أجندة ܒܣܘܪܝܐ. ܘܡܘܟܐ ܠܐ ܒܢܘܬܝܢܐ ܟܝܬܘ أجندات، ܝܥܢܝ ܟܝܬܘ ܐܢܘܫ̈ܐ ܟܒܥܝ ܣܘܪܝܐ ܡܦܠܘܓܘ، ܘܟܝܬܘ ܟܡܝ محاضر ܠܗ ܠܒܫܐܪ ܘܥܠܘܝܐ ܪܘܚܝܐ ܠܓܢ ܕܗܘܢ دولة ܘܠܐ ܚܪܘܐ ܒܬܪ، ܝܥܢܝ إذا ܥܠܘ ܝܡܐ ܘܕܘܟܘܬܢܐ ܕܐ علوية ܕܡܢܛܘܪܝ ܐܠܗ، ܕܡܣܘܡܝ دولة روحية، ܒܠܟܐ ܒܚܪܝܬܘ ܕܐܡܪ ܡܘܕܢ ܚܘ ܡܕܐ ܕܟܠܙܡ ܚܘ، ܝܥܢܝ ܒܠܟܐ مستعملة. ܐܢܠܝܙ ܕܡܛܟܣܬܘ، ܐܢܠܝܙ ܕܝܕܝܟܘ، ܐܝܬܠܘܟܘܢ ܐܢܠܝܙ ܠܗܢܘ؟ ܐܢܠܝܙ ܕܡܛܟܣܬܘ، ܐܚܢܐ ܠܐ ܟܚܘܙܝܢܐ ܗܢܘ ܣܢܪܝܢܘ ܕܟܬܝܘ ܪܐܠܝܣܬܝܣܟ. ܝܥܢܝ ܠܐ ܟܚܘܙܝܢܐ ܐܘ ܣܢܪܝܢܘ ܕܟܬܝܘ ܪܐܠܝܣܬܝܣܟ ܐܢܘ ܣܘܪܝܐ ܓܡܦܠܘܓܘ. ܒܣ ܣܢܪܝܘ ܟܝܬܘ. ܒܣ ܐܚܢܐ ܚܝܪܛܝܕܢ ܐܢܘ ܥܡ ܣܘܪܝܐ ܕܟܬܝܘ ܡܚܝܕܬܘ، ܡܘܟܐ ܟܥܒܕܢ ܥܡ ܚܝܠܘܬܘ ܗܝܫ ܕܟܛܠܒܝ ܐܘ ܚܘܝܘ ܕܐܬܪܢܘܝܐ ܕܣܘܪܝܐ. ܘܡܘܟܐ ܣܬܐ ܟܚܘܙܝܢܐ ܐܢܘ ܐܘ ܣܢܪܝܢܘ ܪܚܘܩܘ ܝܘ، ܒܣ ܫܟܝܚܘ ܝܘ. ܝܥܢܝ ܟܠܙܡ ܗܘܝܢܐ واقعيين ܣܕܡܝܢܐ ܫܟܝܚܘ ܝܘ، ܕܦܝܢܣ ܐܘܟܐ ܣܢܪܝܘ. ܬܘܕܝ. ܥܘܕ ܒܕܘܪܝܢܐ ܐܚܘܢܐ ܓܒܪܐܝܠ، ܚܘܙܝܢܐ ܚܝܪܬܝܕܐ ܠܘ ܕܥܬܝܕ ܕܘ ܥܝܪܩ، ܓܘܢܐܝܬ، ܝܥܢܝ ܗܝ ܕܪܒܘ ܗܘ ܥܝܪܩ ܘܒܘܬܪ ܡܫܓܠܝܢܐ ܥܠܘ ܨܒܘܬܝܕܢ ܝܥܢܝ. ܐܕܝܘܡ ܟܝܬܘ ܬܪܝ ܚܝܠܐ، ܟܘܬܟܐ ܟܬܠܗ ܚܝܪܬܘ ܦܪܝܫܬܘ ܥܠ ܥܝܪܩ، ܟܝܬܘ ܐܝܪܢ ܘܫܝܥܐ، ܗܢܝ ܟܒܥܝ ܐܘ ܥܝܪܩ ܕܗܘܐ ܡܚܝܕܘ، ܠܐ ܟܒܥܝ ܒܘ ܙܒܢܬܐ ܕܐܕܝܘܡ ܕܗܢܝ ܕܟܬܠܗ ܣܓܝܘܬܘ ܘܟܬܥܡܐ ܐܘ ܫܘܠܛܢܘܬܘ ܐܢܘ ܕܡܦܠܘܓܘ ܥܝܪܩ. ܗܝܘ ܚܝܪܬܘ ܠܐܢܘ ܟܬܠܗ ܚܝܪܬܘ استراتيجي، ܝܥܢܝ ܠܘ ܕܥܬܝܕ، ܘܗܢܝ ܙܕ ܐܗ ܦܪܫܘܝܐ ܡܚܘܝܠܐ ܐܕܝܘܡ، ܙܕ ܟܬܠܗ ܩܪܝܬܘ، ܩܪܚܬܘ، ܝܕܥܬܘ ܠܐ ܦܘܠܝܛܝܩܝ ܕܐ ܐܡܪܝܟܘܝܐ ܘܕܐ ܐܘܪܝܦܝ. ܐܚܢܐ ܐܝܟ ܥܡܘ ܟܠܕܘ ܣܘܪܝܘ ܐܬܘܪܘܝܘ، ܟܒܥܝܢܐ ܐܢܘ ܥܝܪܩ ܕܗܘܐ ܡܚܝܕܘ، ܠܐܢܘ ܟܬܠܢ مكتب ܙܒܢܘ ܡܬܝܡܢܘ ܕܥܝܪܩ، ܡܦܠܓܐ ܕܘ ܥܝܪܩ، ܕܐܡܪܝܢܐ ܒܓܕܕ ܟܬܠܢ، ܒܒܒܠ ܟܬܠܢ، ܒܟܪܟܘܟ ܟܬܠܢ، ܒܟܠ ܕܘܟܘܬܐ. ܟܒܥܝܢܐ ܐܚܢܐ ܐܢܘ ܕܗܘܐ ܥܝܪܩ ܙܕ، ܝܥܢܝ، ܡܚܝܕܘ، ܘܟܠܗ، ܝܥܢܝ، ܥܡܐ ܬܡܘ ܕܥܝܫܝ ܡܚܕܘܕܐ، ܝܥܢܝ، ܒܘ ܛܟܣܘ ܦܕܪܠܘܝܘ ܚܙܐ ܠܢ، ܝܥܢܝ، ܛܒܘܝܘ. ܒܣ ܐܚܢܐ ܟܚܘܙܝܢܐ ܟܬܠܢ ܡܠܘܐܘ، paragraph، ܐܠܐ article 140. ܟܬܠܢ article 140 ܒܘ ܢܡܘܣܐ ܥܝܪܩܘܝܘ، ܒܫܪܘܪܘ ܗܘܐ ܙܕ ܛܒܘ ܐܠܝܢܐ ܡܐ ܟܘܪܕܘܝܐ ܝܘ. ܘܢܩܠ ܕܐܚܢܐ ܕܟܒܥܝܢܐ، ܠܐܢܘ ܐܕܝܘܡ ܕܠܐ ܡܚܝܕܝܢܐ ܫܠܘܐ ܕܢܝܢܘܐ ܥܡ ܛܘܪܘ، ܥܡ ܥܪܘܬܐ ܕܛܘܪܘ، ܐܚܢܐ ܠܐ ܟܗܘܐ ܠܢ ܕܥܬܝܕ ܛܒܘ ܒܘ ܥܝܪܩ. ܘܐ ܡܠܘܐܘ ܕ140، ܗܝ ܡܠܘܐܘ ܩܢܘܢܝܬܘ ܝܘ. ܝܥܢܝ، ܐܠܝܢܐ ܫܛܘܛܪ ܝܘ ܡܐ ܟܘܪܕܘܝܐ. ܩܝ ܫܛܘܛܪ ܡܐ ܟܘܪܕܘܝܐ؟ ܟܪܟܘܟ ܢܦܝܠܬܘ ܝܘ ܟܘܪܕܝܬܘ. ܐܕܝܘܡ ܙܕܡܐ 70% ܡܐ ܟܘܪܕܘܝܐ، ܝܥܢܝ، ܟܥܝܫܝ ܒܟܪܟܘܟ. ܝܥܢܝ، ܘܢܩܠ ܕܘܬܐ ܦܢܥܘܡܘ، ܒܦܫܝܛܘܬܘ ܟܝܒܐ ܕܡܝܕܝ ܠܗ ܟܪܟܘܟ ܒܘܟܐ، ܕܠܐ ܩܪܘ ܕܠܐ ܡܝܕܐ، ܒܦܢܥܘܡܘ. ܐܦܢܝܘܬܐ ܕܝܕܢ، ܐܚܢܐ ܐܠܝܢܐ ܣܓܝ ܛܒܘ ܝܘ ܕܡܨܪܝܢܐ ܒܓܕܝܕܐ ܒܕܝܢܐ. ܣܓܝ ܐܠܝܢܐ ܛܒܘ ܝܘ ܕܡܨܪܝܢܐ ܐܠܩܘܫ ܒܒܪܘܪ. ܣܓܝ ܐܠܝܢܐ ܛܒܘ ܒܪܛܠܐ ܒܨܦܢܐ. ܘܗܘܟܐ، ܥܢܟܒܐ، ܒܘܫܩܠܒܐ، ܟܠܗ ܐܕܘܟܘܬܐ ܕܝܕܢ ܐܠܝܢܐ ܛܘܝܘ. ܬܡܐ ܟܝܬܠܢ ܚܕ ܓܕܘ غلبة ܫܦܝܪܘ، ܫܘܠܛܢܘ ܝܘܬܘܝܘ. لأنه ܐܚܢܢ ܐܕܝܘܡܐ ܟܝܬܠܢ ܡܠܘܐܘ، ܠܝܒܐ ܠܐ ܟܘܪܕܘܝܐ ܘܠܐ ܒܒܐ ܕܐ ܟܘܪܕܘܝܐ، ܕܡܢ ܗܙܝܡܢ̈ܐ. ܐܚܢܢ ܡܥܒܪܠܢ ܫܘܠܛܢܘ ܝܘܬܘܝܘ، ܒܘܢܡܘܣܘ ܟܘܪܕܘܝܘ ܒܐܝܕܥܬܘ. ܬܡܐ ܟܝܬܠܢ ܫܘܠܛܢܘ، ܝܥܢܝ ܟܝܬܠܢ ܡܠܘܐܘ. ܒܪܘܝܘ ܟܝܒܢ ܐܚܢܢ ܡܫܬܣܝܢܐ. ܠܝܬܠܢ ܦܘܪܩܢܘ. ܕܐܡܪܢܘ ܠܗ ܦܬܝܚܘ. ܐܘ ܥܡܘ ܟܠܕܝܘ ܣܘܪܝܝܘ ܒܥܝܪܩ ܠܝܬܠܗ ܦܘܪܩܢܘ، ܘܠܝܬܠܗ ܫܠܝܘܬܘ واستقرار ܘܗܘܟܐ ܕܠܘ ܫܘܠܛܢܘ ܝܘܬܘܝܘ. ܩܝ؟ لأنه ܬܡܐ ܐܚܢܢ ܕܡܢܩܝܢܐ ܐܝ ܫܘܠܛܢܘܬܐ ܕܝܕܢ، ܬܡܐ ܕܗܘܝܠܢ ܒܘܕܝܐ ܕܪܘܚܝܢܐ، ܬܡܐ ܕܗܘܝܠܢ ܦܘܠܝܣ ܪܘܚܝܢܐ، ܬܡܐ ܕܗܘܝܠܢ ܟܠ ܡܕܐ ܐܚܢܢ ܟܣܝܡܚܠܗ. ܬܡܐ ܐܘ ܫܘܠܛܢܘ ܝܘܬܘܝܘ ܟܡܓܒܪ ܐ ܟܘܪܕܘܝܐ ܘܐ ܫܝܥܐ ܘܐ ܣܢܐ ܘܥܡܐ ܐܚܪܢܐ ܕܗܘܝܠܗ ܡܗܘ ܪܫܡܘܝܘ ܥܡܝܢܐ، ܡܗܘ ܫܩܘܠܘ ܪܫܡܘܝܘ. ܬܡܐ ܠܐ ܟܒܥܝ ܠܗ ܡܢܝܗ، لأنه ܐܘ ܢܡܘܣܘ ܬܡܐ ܟܝܒܐ ܝܥܢܝ ܕܚܡܐ ܐܘ ܙܕܩܝܕܢ. ܘܐܘ ܫܘܠܛܢܘ ܝܘܬܘܝܘ ܡܟ ܐܡܪܝ ܐܠܝܟܘ، ܐܠܝܢܐ ܛܘܝܘ، لأنه ܐܚܢܢ ܟܝܬܠܢ ܚܝܪܬܘ، ܠܘ ܕܥܬܝܕ ܢܩܠܚܬܘ ܟܐܡܪܢܘ ܠܗ، ܠܘ ܥܡܝܕܢ ܒܣܘܪܝܐ ܘܠܘ ܥܡܝܕܢ ܒܬܘܪܟܝܐ. ܟܝܬܠܢ ܬܚܘܡܘ ܥܡ ܕܝܪܝܟ ܘܬܡܐ ܡܘ ܦܝܫܚܒܘܪ، ܘܟܝܬܠܢ ܬܚܘܡܘ ܙܐ ܝܥܢܝ ܥܡ ܛܘܪ ܥܒܕܝܢ ܡܐ ܬܡܐ. ܐܠܝܢܐ ܟܠ ܢܩܠܐ ܐܚܢܢ ܠܐ ܬܚܘܙܝܢܐ ܐܝ ܚܝܪܬܘ ܕܝܕܢ، ܐܘ ܗܘܢܝܘ ܕܝܕܢ، ܐܝ ܕܪܒܘ، حتى ܐܘ ܗܘܢܝܘ، حتى ܕܗܘܐ ܥܡ ܫܝܕܘ، ܛܪܘܣ ܣܝܡܝܢܐ ܠܗ. ܐܕܝܘܡܐ ܛܘܥܝ ܒܦܘܠܝܛܝܩܘ ܠܝܬ ܥܠ ܒܒܘܬܘ ܐܡܝܢܘܐܝܬ، ܘܠܝܬ ܥܠ ܒܒܘܬܘ، ܝܥܢܝ ܚܒܪܘܬܘ ܡܟ ܐܡܪ ܠܗ ܚܒܪܘ ܣܥܝܕ، ܝܥܢܝ. ܐܕܝܘܡܐ ܟܝܬܘ ܫܘܚܠܘܦܘ ܒܦܢܝܬܘ، ܟܡܛܠܒ ܡܐ ܟܠܗ ܓܒܝܢܐ ܕܗܘܝܢܐ ܩܪܝܚܐ، ܕܟܘܕܥܝܢܐ ܩܘܪܝܢܐ ܛܘܘ ܐ ܫܘܚܠܘܦܘ، ܣܓܝ ܛܘܘ ܐܠܝܢܐ ܕܟܘܕܥܝܢܐ ܡܘ ܟܘܒܥ ܐܘ ܡܥܪܒܘ، ܐܡܪܝܟܐ، ܐܘܚܕܘ ܐܘܪܘܦܝܐ ܡܦܢܝܬܝܘ. ܡܘ ܟܒܥܝ ܐ ܐܬܪ̈ܘܬܐ ܫܒܘܒܝܕܢ ܡܦܢܝܬܝܘ. ܐܚܢܢ ܡܘ ܟܒܥܝܢܐ. ܐܝ ܕܪܒܘ ܐ ܫܪܘܟܝ ܕܝܕܢ ܒܘ ܐܬܪܐ ܒܦܢܝܬܘ، ܡܘ ܟܒܥܝ. ܗܢܝ ܟܠ ܡܕܐ لازم ܩܘܪܝܢܐ ܠܗ ܛܘܘ، ܡܐ ܬܡܐ ܟܝܒܢ ܐܚܢܢ ܕܪܫܡܝܢܐ ܐܘ استراتيجي ܕܝܕܢ ܐܘ ܥܡܘ ܡܘ ܟܘܒܥ. ܕܠܘ ܫܘܠܛܢܘ ܝܘܬܘܝܘ ܚܒܪܘܢܐ، ܠܝܒܢ ܕܚܘܡܝܢܐ ܥܡܢܘ. ܟܝܬܠܝ ܨܒܪܘ ܕܦܝܫܝܢܐ ܬܡܐ، ܒܣ ܕܠܘ ܫܘܠܛܢܘ ܝܘܬܘܝܘ، ܠܝܒܢ ܐܚܢܢ ܕܡܝܕܝܢܐ ܐܝ ܚܐܪܘܬܘ ܕܝܕܢ. حتى ܒܘ ܫܘܠܛܢܘ ܝܘܬܘܝܘ، ܟܝܬܠܢ ܙܕܩܐ ܒܕܪܒܘ ܕܐܣܘܪ̈ܐ ܡܪܕܘܬܢܘܝܐ، ܒܣܓܕܐ ܥܝܪܩܘܝܐ ܐܘ ܒܣܓܕܐ ܕܗܘܐ، ܕܡܝܕܝܢܐ ܐܣܘܪܐ ܥܡ ܐܘ ܬܝܒܠ، ܥܡ ܡܥܪܒܘ. ܝܥܢܝ ܟܝܬܠܢ ܐܘ ܢܩܠܐ، ܝܥܢܝ ܐܘ ܢܩܠܐ ܕܗܬ، ܕܚܠܩܬ ܐܘ ܗܘܢܝܘܢܘ ܕܒܪܝܬܘ ܐܘ ܕܘ ܡܥܪܒܘ ܬܡܐ ܓܒܘܟ. ܟܝܬܠܘܟ ܫܘܠܛܢܘ، ܟܝܬܠܘܟ ܙܕܩܘ، ܟܝܒܘܟ ܕܡܫܪܪܬ، ܟܝܬ ܡܝܕܘܢܐ، ܘܐܝ ܡܕܐ ܙܕ ܛܘܘ، ܐܪܥܘܬܝܕܢ ܒܫܠܘܐ ܕܢܝܢܘܐ، ܣܓܝ ܥܬܝܪܐ ܝܢܐ ܒܘ ܢܦܛܘ. ܗܢܘ ܡܕܐ لازم ܟܘܕܥܝܬܘ ܠܗ. ܗܢܝ ܐܕܝܘܡܐ غلبة ܟܝܬ ܩܪܘܒܐ ܥܠܗ، ܟܝܬ، ܝܥܢܝ ܐܪܥܘܬܐ ܣܓܝ ܥܬܝܪܐ ܝܢܐ ܒܘ ܢܦܛܘ. ܐܕܝܘܡܐ ܟܝܬܠܗ ܕܡܫܬܥܐ ܕܘܪܘ ܣܓܝ ܒܘ ܐܩܢܘܡܝ. ܬܘܕܝ. ܥܘܕܘ، أول ܢܩܠܐ ܕܐܩܠܝܡܐ ܕܓܪܒܝܘ، ܐܩܠܝܡܐ ܕܟܘܪܕܣܬܢ ܗܘܐ ܐܩܠܝܡܘ، ܝܥܢܝ غلبة ܟܝܬ ܗܘܐ ܡܥܪܒ، مثلا ܐܡܪܝܢܐ ܡܥܪܒܐ ܕܥܝܪܩ، ܝܥܢܝ ܓܒܐ ܕܕܢ ܣܢܐ ܕܫܝܥܐ ܟܝܬ ܗܘܐ ܡܕܐ غلبة ضد ܕܘ، ܝܥܢܝ فيدرالية ܠܟܘܪܕ. ܒܣ ܒܬܪ ܕܐܢ ܫܓܘܫܝܐ ܗܘܝ ܒܘ ܥܝܪܩ، ܐܘ ܪܘܠܝܗܬܐ ܗܘܝ ܒܘ ܥܝܪܩ، ܥܘܕܘ ܗܢܣܬܐ ܟܘܒܥܝ ܗܘܐ ܠܗ ܐܩܠܝܡܘ ܚܘܬ ܟܘܪܕ. ܐܢ ܫܝܥܐ ܟܘܒܥܝ ܐܩܠܝܡܘ ܚܘܬ ܟܘܪܕ، حتى ܐܢ ܣܢܐ ܟܘܒܥܝ ܐܩܠܝܡܘ ܚܘܬ ܟܘܪܕ. ܝܥܢܝ، ܗܘܟܐ ܓܡܚܘܐ ܒܗܢܘ ܥܝܪܩ يمكن ܓܕ ܗܘܐ ܬܠܘܬܘ ܐܩܠܝܡܘ، ܐܩܠܝܡܘ ܕܟܘܪܕ، ܐܩܠܝܡܘ ܕܫܝܥܐ، ܐܩܠܝܡܘ ܕܣܢܐ، ܝܥܢܝ ܬܪܝ province، ܟܠ province ܓܕ ܗܘܐ ܠܗ ܗܘܟܐ ܚܐܪܘܬܐ ܚܘܬ ܟܬܠܐ ܐܩܠܝܡܐ ܕܓܪܒܝܘ، ܘܓܕ ܗܘܐ يمكن ܫܘܠܛܢܘ ܡܚܝܠܘ ضعيف ܙܒܐ ܟܪܝܪܝܢ ܒܘ ܥܝܪܩ، ܒܣ ܓܕ ܡܝܕܐ ܡܫܥܠܢܘܬܐ ܐܘ ܡܫܬܥܠܢܘܬܐ، ܐܢ ܙܒܪܝ ܓܕ ܡܝܕܐ ܕܐܢ ܫܘܓܠܢ̈ܐ ܕܒܪܝ، مثلا ܕܐ ܙܘܙ̈ܐ، ܕܐܢ ܡܝܕܢ̈ܐ ܕܐܘܬܪܝܟ ܣܘܟܐ ܓܕ ܗܘܐ ܠܗ، ܒܣ ܗܘܟܐ ܫܘܓܠܢ̈ܐ ܓܕ ܗܘܐ ܠܗ، ܒܣ ܡܕܐ ܐܚܪܢܐ ܟܠܗ ܐܢ ܬܠܘܬܘ province ܗܢܐ ܓܕ ܡܠܟܝ exact ܚܘܬ ܐܩܠܝܡܘ ܕܓܪܒܝܘ ܕܘ ܥܝܪܩ. ܗܘܟܐ توجه ܟܝܕ ܗܘܟܐ ܡܕܐ، ܝܥܢܝ ܓܡܚܘܐ. بالنسبة ܠautonomie ܡܕܐ ܟܐܣܪ غلبة ܟܘܕ ܡܠܗ ܡܠܦܢܐ جبرائيل، ܒܣ مشكلة ܚܕ ܟܬܠܢ ܒܘ paragraph 35 ܕإقليم ܕكردستان. ܒܘ إقليم ܕكردستان ܟܐܡܪ لازم ܐܘ ܥܡܐ ܕܟܐ، طبعا ܠܐ ܒܣ ܥܡܐ ܕܝܕܢ، ܟܠ ܐܢ ܥܡܐ ܟܚܝܩ ܠܗ autonomie، ܒܣ لازم ܗܘܐ ܣܓܝܘܬܐ، majorität ܒܘ ܦܢܝܬܐ. ܐܚܢܢ ܒܘ إقليم ܕكردستان ܠܝܬܠܢ ܕܘܟܬܐ ܗܘܝܢܐ majorität. ܝܥܢܝ غلبة ܝܘ ܡܛܒܩܝܢܐ، ܫܘܠܛܢܐ ܝܘ ܐܬܢܐ ܝܘ. ܠܓܢ ܗܘܟܐ ܛܠܒܠܢ ܡܘ حكومة ܕܘ إقليم ܐܘ ܚܒܪܐ ܕܣܓܝܘܬܐ، majorität، ܡܫܚܠܦܝ ܠܗ على، ܒܘ عربي ܐܡܪܝܢ كثافة سكانية، ܣܒܝܣܘܬܐ ܐܡܪܝܢܐ ܒܘ ܣܘܪܝܐ، ܝܥܢܝ ܗܘܝܠܢ ܬܝܬ ܒܘ ܦܢܝܬܐ، ܠܝܬ ܝܘ شرط ܗܘܝܢܐ majorität. ܐܘ ܡܕܢܐ ܡܫܚܠܦ غلبة ܟܐܣܪ ܝܘ. ܐܚܢܢ ܛܠܒܠܢ ܠܓܢ ܡܫܚܠܦ ܚܒܪܐ ܕmajorität إلى ܥܡܐ ܕܟܝܕ ܗܪ ܬܝܬ ܗܘܟܐ، ܝܥܢܝ ܗܘܐ غلبة، كثافة سكانية ܗܘܐ. ܘܒܬܪܟܢ، okay، ܒܬܪܟܢ ܟܕ ܐܬܝܢܐ ܐܝ سيناريو ܟܘܕ ܡܠܗ، ܒܬܪܟܢ ܕܪܝܢܐ ܐܚܢܢ ܐܠܝܢܐ ܐܝ سيناريو ܟܐܣܬܪ ܝܘ. ܥܘܕܘ ܠܢ ܓܘܦܢܝܢܐ. ܬܘܕܝ غلبة، ܒܣ ܦܗܡܢܘ ܡܘ ܐܚܘܢܘ جبرائيل، ܝܥܢܝ ܠܝܬܘ دولة كردية ܥܘܕܘ؟ ܗܘܟܐ، ܝܥܢܝ ܠܝܬܘ. ܠܐ، ܝܥܢܝ ܥܠ ܩܪܝܒܐ ܠܐ ܟܚܙ. ܠܐ ܟܚܙܬ. ܥܠ ܩܪܝܒܐ ܠܐ ܟܚܙܝܢ، لأنه ܐܕܝܘܡ ܓܒܐ ܕجلال طلباني، ܘܝܥܢܝ ܕܪܩܘܒܠܗ ܕܘܪܢܝܢܘ، ܝܥܢܝ ܟܚܘܙܐ إنه ܐܕܝܘܡ، ܝܥܢܝ ܐܝ ܟܢܝܘܬܗ ܠܐ ܟܡܥܕܪܐ، ܝܥܢܝ ܥܠ ܐܘ ܡܕܢܐ ܠܐ ܟܒܥܝ ܚܣܪܝ ܐܘ ܡܕܐ ܕܗܠ ܐܕܝܘܡ ܕܩܡܪ ܠܗ. ܒܣ ܒܘ ܕܥܬܝܕ ܐܟܘܪܕܘܝܐ ܟܣܝܡܝ ܠܗ ܐܘ ܡܕܢܐ. ܘܒܬܪ ܟܠܝܘ ܢܩܠܐ ܚܪܬܐ ܡܩܕ ܗܘܐ ܫܘܚܠܘܦܐ ܒܣܘܪܗܒܐ، ܝܥܢܝ ܐܝ ܟܢܝܘܬܗ ܕܥܝܪܩ، ܕܣܘܪܝܐ، ܐܝ ܕܪܒܐ ܟܦܝܫܐ. ܡܢ ܟܘ ܫܘܚܠܘܦܐ ܕܐܡܪܝܢܐ ܒܬܘܪܟܝܐ. ܝܥܢܝ ܗܢܝ ܟܣܝܡܝ ܡܥܒܕܢܘܬܐ ܪܒܬܐ ܥܠ ܐܘ ܦܘܣܩܢܐ ܦܘܠܝܛܝܩܝܐ ܕܐܟܘܪܕܘܝܐ. ܬܘܕܝ غلبة، ܐܘܢܘ ܒܣ ܟܘܒܥܢܘ، ܝܥܢܝ ܒܟܪܝܘܬܗ، ܐܬ، ܝܥܢܝ ܡܐܬ ܡܗܝܡܢܬ ܒܗܘܐ ܬܠܘܬܐ أقاليم، ܙܘܥܐ ܗܘܟܐ ܟܡܗܝܡܢ. ܟܡܚܘܐ أنه ܦܘܝܫ ܒܘ ܕܥܬܝܕ. سعيد، ܐܬ ܟܡܗܝܡܢܬ ܒܗܢܘ سيناريو؟ ܝܥܢܝ ܚܘܫܬ ܗܘܟܐ ܒܗܘܐ؟ ܐܬ، ܝܥܢܝ مادام ܠܐ ܗܘܝ دولة كردية، ܕܐܢ ܠܐ ܗܘܝ كردية، ܐܝܬܢ ܗܡܝܢܐ ܒܗܘܟܐ ܐܢ ܥܡܐ ܕعراق ܠܐ ܪܚܩܐ خاصة ܡܓܕܕܐ. ܝܥܢܝ ܪܚܩܝ ܡܚܕܘܕܐ. ܟܚܫܒܬ ܗܡ ܗܢܘ ܬܠܘܬܐ فيدراليات ܒܗܘܐ؟ ܐܕܝܘܡ ܣܢܐ ܠܝܬܠܗ ܚܝܠܗ، ܐܘ ܢܩܠܐ ܕܗܘܐ ܡܣܬܟܠܢܘܬܗ ܒܝܢ ܕܘ ܐܝܪܢ ܘܐܡܪܝܟܘܝܐ، ܐܣܢܐ ܐܘ ܐܡܪܝܟܘܝܐ ܟܛܘܪܐ ܡܣܢܐ، ܓܘܒܝ signal سعود عربيا، ܬܘܪܟܝܐ، ܗܬܘ ܠܐ ܣܡܝܬܘ ܬܡܕܐ ܬܡܘ، ܝܥܢܝ ܐܘ ܫܘܠܐ ܬܡܘ ܝܘ، ܟܠ ܡܕܐ، ܐܘ ܫܘܠܐ ܠܝܬ ܝܘ ܒܟܝܦ ܕܥܝܪܩܘܝܐ. ܟܝܬܘ ܗܢܝܘܢܐ ܬܒܝܠܘܝܐ. ܐܕܝܘܡ ܐܝܣܪܐܝܠ ܡܫܢܬܐ 2006، ܐܘ ܢܩܠܐ ܕܠܐ ܩܕܝܪܐ ܕܥܒܪܐ ܒܠܒܢܢ ܡܦܬܟܪ ܠܗ. ܩܝ ܐܕܝܘܡ ܒحماس، ܐܘ ܓܘܢܚܘ، ܐܕܝܘܡ ܓܘܢܚܘ ܝܘ ܒܫܪܘܪܘ ܕܗܘܐ ܡܫܡܘ ܒܓܙܐ. ܟܠܐ ܐܘ ܥܡܘ ܕܒܪܝܬܘ ܓܪܘܡܫ؟ ܠܘ، ܠܐ ܓܪܘܡܫ. ܐܝܣܪܐܝܠ ܠܝܒܬ ܥܘܝܫܐ ܬܡܘ ܢܩܠܐ ܕܟܝܬ ܚܝܠܘ ܥܪܒܘܝܐ ܥܫܝܢܘ. ܗܢܝ ܐܕܝܘܡ، ܝܥܢܝ ܟܝܬܘ ܡܕܘܢܐ ܡܨܪܐ، ܠܝܬ ܝܘ ܫܘܠܐ ܕܘ عراق. ܐܘ ܫܘܠܐ ܠܝܬ ܝܘ ܒܘ ܫܘܠܐ ܕܘ عراق. ܝܥܢܝ حتى ܐܣܒܘܬܐ ܕܡܘܨܠ، ܐܡ ܥܪܒܘܝܐ ܟܒܥܝ ܗܘܐ إنه ܕܐܝܪܢ ܬܥܒܪܘ ܗܘܐ ܒܓܝܣܘ ܠܘ عراق. ܗܢܝ ܟܒܥܝ ܗܘܐ ܕܡܥܒܪܝ ܗܘܐ ܠܗ ܬܡܘ، ܕܟܠ ܡܕܐ ܡܚܠܨܝ. ܐܘ ܫܘܠܐ ܠܝܬ ܝܘ، ܗܢܝ ܟܠܗ ܡܫܬܥܝܘܢܐ ܝܢܐ ܒܫܪܘܪܘ. ܟܠܗ ܝܢܐ ܬܡܘ، ܒܘ ܡܕܢ ܚܘܡܨܘ، ܐܚܢܐ ܡܫܬܥܝܘܢܐ. ܟܝܬܘ ܐܡܪܝܟܘܝܐ، ܚܘܝܘܕܐ ܐܘܪܝܦܘܝܐ، ܗܘܕܘܝܐ، ܗܢܝ ܟܡܫܬܥܐ ܬܡܘ. ܒܬܪ ܟܠ ܚܕ ܥܡܘ ܬܡܘ ܟܡܫܬܥܐ ܐܘ ܕܘܪܝܕܐ، ܐܝ ܕܪܒܐ ܟܚܘܙܐ، ܐܝ ܕܪܒܐ ܟܣܘܝܡ، ܡܢ ܝܘ ܕܚܘܡܐ ܪܘܚܐ ܕܠܐ ܚܣܪ ܟܠ ܡܕܐ. ܬܘܕܝ غلبة، ܝܥܢܝ ܒܣ ܐܘܢܘ ܗܘܟܐ ܟܚܘܙܢܘ. ܟܠ ܚܕ حزب لازم ܣܝܡ، ܝܥܢܝ ܗܘܐ ܠܗ تحليل، ܝܥܢܝ ܗܘܐ ܠܗ analyseren ܟܠ wereldspolitiek، ܟܘܬܘܫܘ ܒܝܢ ܕܘܠܘܬܐ، ܟܘܬܘܫܘ ܒܝܢ ܥܡܐ، ܘܒܘܬܪ ܒܐܡܪ ܗܢܘ، ܐܘܢܘ ܒܘܬܪ ܗܘܟܐ ܟܚܘܙܢ لأنه ܗܢܘ ܟܡܗܠܟܘ ܒܗܢܘ، ܗܢܘ اتجاه. ܝܥܢܝ لأنه ܠܐ ܟܒܥܝܢܐ ܐܡܪܝܢܐ ܗܢܘ ܐܚܪܢܐ ܗܝ ܕܪܒܐ ܡܛܘܪܐ، ܗܝ ܕܪܒܐ ܗܢܘ، ܐܚܢܐ لازم ܗܘܐ ܠܢ ܚܝܪܬܘ ܠܟܠܗ ܗܢܐ، ܟܠܗ ܗܢܐ ܘܐܡܪܝܢܐ ܒܟܪܝܘܬܘ ܐܡܪܝܢܐ ܗܢܘ سيناريو ܟܚܘܙܝܢܐ ܠܗ ܙܬܪ. ܐܡ ܚܒܘܠ ܦܘܕܘ ܝܘ ܐܕܝܘܡ ܕܐܘ ܡܬܒܘ ܟܠܕܘܝܘ ܣܘܪܝܘ ܐܬܘܪܘܝܘ ܕܗܘ ܕܗܘܝ ܠܚܝܪܬܘ. ܐܚܢܐ ܟܬܠܢ ܐܕܝܘܡ ܟܢܘܫܘ ܕܛܘܟܣ̈ܐ ܟܠܕܘܝܐ ܣܘܪܝܘ ܐܬܘܪܘܝܐ. ܒܣ ܥܡ ܚܒܘܠ ܢܩܠܚ ܠܝܬܘ ܐܘ ܙܘܥܘ ܠܓ ܡܫܬܘܬܦ ܒܟܢܘܫܝܢܝ ܥܠ ܕܪܓܐ ܕܐ ܦܩܘܕܘܬܘ. ܬܡܘ ܝܘ ܟܠ ܢܩܠܐ ܚܣܪܝܢܐ. ܐܘ ܦܘܕܘ ܕܝܕܢ ܝܘ. ܐܘ ܦܘܕܘ ܕ95 ܡܘ ܦܘܣܩܘܢܘ ܕܥܡܘ ܠܐ ܝܒܗ ܚܕ ܓܒܪ ܪܘܚܐ ܕܣܘܝܡ ܠܗ. ܠܝܬܠܗ ܙܕܩܘ ܐܕܝܘܡ ܡܬܒܘ ܥܡܘܝܘ ܕܡܝ ܕܐ ܗܘܟܐ ܦܘܣܩܘܢܘ. ܐܚܢܐ ܐܡܪܠܢ، ܝܥܢܝ ܐܘ ܡܟܬܒܘ، ܝܥܢܝ ܐܘ ܟܢܘܫܘ، ܡܥܡܕܠܢ ܒܐܕܡܘ ܕܐ ܣܗܕ̈ܐ ܕܒܝܙ ܒܥܝܬܘ ܕسيدة النجاة. ܒܣ ܥܡ ܚܒܘܠ ܠܐ ܢܦܩܝܢܐ ܫܪܝܪ ܗܠ ܐܕܝܘܡ. ܐܚܢܐ ܟܒܥܝܢܐ ܕܡܕܐܘܡ ܐܘ ܡܬܒܘ ܥܡܘܝܘ ܒܟܠ ܚܝܠܘ، ܟܘܒܥ ܟܠܗ ܐ ܓܒ̈ܐ، ܐ ܛܘܟܣ̈ܐ ܕܟܬ ܐܝܒܗ، ܕܗܘܝ ܠܗ ܥܝܢܝ ܕܘܪܘ، ܥܝܢܝ ܚܝܠܘ، ܥܝܢܝ ܒܟܠ ܡܕܐ. ܒܐܝܕܘ ܐܚܢܐ ܟܠܝܢܐ ܥܡ ܚܕܘܕ̈ܐ. ܠܐ ܝܒܢ، لازم ܛܘܥܝܢܐ، ܠܐ ܝܒܗ ܚܕ ܓܒܪ ܪܘܚܐ. ܡܩܕ ܚܘܫܘ ܪܘܚܐ ܓܒܘ ܓܒܘܪܘ ܝܘ ܟܬܠܗ إذاعة ܘܟܬܠܗ ܢܣܝܘܢܐ. ܐܚܢܐ لازم ܝܠܦܝܢܐ. ܟܠܐ ܐ ܟܘܪܕܘܝܐ ܗܘܟܐ ܟܣܝܡܝ ܠܗ، ܝܠܦܝܢܐ ܡܐ ܟܘܪܕܘܝܐ. ܐܕܝܘܡ ܟܘܪܕܘܝܐ ܦܠܓ ܠܗ ܪܫܘ ܕܩܘܛܢܘ ܠجلال طلباني، ܬܚܠܘܦܘ ܕܐܘ برلمان ܠتغيير، ܪܫܘ ܕܐܩܠܝܡܘ ܠܡܢ ܐܫܡܘ، ܠمسعود. ܗܘܟܐ ܟܣܝܡܝ ܐ شيعة ܙܐ. ܝܥܢܝ ܓܘܢܚܘ ܝܘ ܐܕܝܘܡ ܦܘܠܝܛܝܩܘܝܐ ܐܘܡܬܢܘܝܐ ܐܚܢܐ ܕܠܐ ܩܕܪܝܢܐ، ܝܥܢܝ ܟܝܒܢ ܣܝܡܝܢܐ ܐܘܝܘܬܐ ܥܠ ܡܝܕܘܢܢܝ. ܗܢܘ ܓܘܢܚܘ ܝܘ، ܗܢܘ ܟܚܙܝܢܘ. ܬܘܕܝ ܒܣ ܒܟܪܝܘܬܘ، ܐܘܬܘ ܒܘܬܪ ܫܘܐܠܝ ܠܟܠܝܟܘ، ܐܝܬܠܘܟܘܢ حق، ܒܣ ܠܐ ܥܒܕܘ ܐܫ ܡܚܪܝܢܘ. ܬܘܕܝ. ܟܒܥܬ استراحة ܝܥܢܝ؟ ܒܣ ܡܦܘܢܐ ܐܚܘܢܐ ܝܠܕܘ ܟܘܠܝ، ܡܒܕܠܝܢ. طبعا، ܒܫܪܪܐ ܐܘ ܟܢܘܫܘ ܡܫܬܐܣ أول ܢܩܐ ܪܢܝܐ ܕܐܘ ܙܘܥܐ ܗܘܐ، ܘأول ܟܢܘܫܝܘ ܗܘܐ ܒܩܘܢܛܪܘܢ ܕܐܘ ܙܘܥܐ. ܝܥܢܝ ܐܚܢܐ، لأن ܐܚܢܐ ܟܬܠܗ ܗܝܡܢܘܬܐ ܟܘܕ ܡܝܩܪܐ ܓܒܪܐܝܠ ܟܬܠܗ ܐܝܩܪܐ ܪܢܝܝܕܐ، ܟܘܕ ܡܠܗ ܠܝܬ ܓܒܘ ܒܪܘܚܐ ܛܥܢ ܐܘ ܙܒܘܬܐ ܕܐܘ ܥܡܐ ܕܝܕܢ. ܗܢܐ ܫܪܪܐ ܝܘ ܡܘܕܝܢܐ ܐܝܒܗ، ܘܫܪܪܐ ܡܫܓܠܘܟ ܓܒܪܐܝܠ ܗܠܟܐ. ܦܐ ܒܣ ܫܪܪܐ ܟܝܬ، ܐܡܪܝܢܐ ܒܥܪܒܝ معوقات، ܢܩܠܬ. مثلا، ܟܢܘܫܝܘ ܚܪܘ ܝܘ، ܠܐ ܬܝܡܝܢܐ ܟܠ ܐܚܢܐ ܐܢ ܓܒ̈ܐ ܟܬܒܠܢ ܐܓܪܬܐ ܕܒܥܘܝܘܬܐ، مطالب، كراف، ܡܘ حكومة ܕإقليم كردستان. ܘܗܕ ܓܠܒܐ ܟܘܕ ܡܝܩܪܐ ܓܒܪܐܝܠ. ܟܬܠܢ ܬܡܢܝܐ ܢܘܩܙ̈ܐ. ܡܠܢ ܐܢ ܐܢ ܢܘܩܙ̈ܐ ܐܘ حكومة ܕإقليم كردستان ܠܐ ܣܝܡ ܠܗ، ܐܚܢܐ ܠܐ ܟܡܫܬܪܟܝܢܐ ܒܐܘ حكومة. ܒܣ مع الأسف، ܡܝܩܪܐ ܓܒܪܐܝܠ، ܗܬܘ ܘܥܡܘ ܐܢ ܥܠܝܡܢ̈ܐ ܕܢܦܩܝ ܡܘ ܙܘܥܐ أبناء النهرين، ܗܢܐ ܟܬܠܗ كرسي ܘܗܬܘ ܟܬܠܘܟܘܢ ܬܪܝ كرسي، ܣܡܠܘܟܘܢ ܐܘܝܘܬܐ على أساس ܟܬܠܘܟܘܢ majoritet ܒܘ برلمان ܕܐܘ ܐܩܠܝܡܘ، majoritet، ܠܓܠ ܒܣ ܡܝܕܝܬܘܢ وزارة ܘܡܕܠܘܟܘܢ ܗܬܘ وزارة، ܗܘܝܐ ܒܪܝܟܬܘ. أوكي. ܠܐ، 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 ܩܛܢܬܘ، ܩܛܢܬܘ. ܐܢ ܠܓܢ ܗܘܟܐ ܗܬܘ ܣܡܠܘܟܘܢ ܟܢܘܫܝܘ ܒܘ جمعية الثقافة الكلدانية، ܙܘܥܐ ܠܐ حاضر ܘܐܬܐ ܡܝܩܪܐ ܢܝܫܝܪܘܐܢ ܒܪܙܢܝ ܗܬܘ، ܐܚܢܐ ܠܐ حاضرܝܢܐ. ܠܐ حاضرܝܢܐ لأن ܟܬܒܢ ܐܢ ܒܥܘܝܬ̈ܐ مقرونة ܠܐܘ حكومة، هي ܠܐ، ܚܕ ܡܢ ܒܥܘܝܬ̈ܐ، ܚܕ مثلا، ܬܚܠܘܦܐ ܕܐܘ ܕܒܪܢܐ ܕܐܘ حكومة، لازم ܗܘܐ ܚܕ معاميدن. ܗܪܟܐ ܓܒܝܢܐ ܒܣ ܙܒܢܘ ܠܝܬܠܢ ܩܪܝܢܐ ܠܗ. ܬܡܢܝܐ ܢܘܩܙ̈ܐ ܝܢܐ، ܬܡܢܝܐ مطالب، مجلس الشعب موقع عليه ܘܟܬܠܗ ܗܝܡܢܘܬܐ بالمطالب. ܒܣ ܠܐ ܟܕ ܐܢܘ ܩܝ ܡܫܚܠܦ. ܘܠܓܢ ܗܘܟܐ ܐܚܢܐ ܠܐ ܬܡܝܢܐ ܠܐ ܐܬܝܢܐ ܠܐܘ ܟܢܘܫܝܘ، لأن ܡܝܩܪܐ ܢܝܫܝܪܘܐܢ ܒܪܙܢܝ ܐܙܠ على ܟܠ ܐܢ ܩܢܛܪܘܢܐ ܕܓܒ̈ܐ ܩܘܪܕܝܐ، ܘعلى ܩܢܛܪܘܢܐ ܕܓܒܝ ܕܢ ܠܐ ܐܬܐ. ܐܚܢܐ ܐܙܝܢܐ ܓܒܝܐ ܒܘ جمعية الثقافة الكلدانية، ܬܡܐ ܝܬܒܝܢܐ ܥܡܝܗ. ܦܐ ܠܓܢ ܗܘܟܐ ܟܬܘܐ ܗܘܟܐ ܟܠܝܬܐ، ܝܥܢܝ ܟܬܘܐ ܗܘܟܐ ܬܫܬܥܢܝܐ ܟܝܟ ܡܝܩܪܐ ܡܠܦܘܢܐ ܓܒܪܐܝܠ. ܝܥܢܝ ܫܒܩܘܢܐ ܒܣ، ܝܥܢܝ ܐܘܢܐ ܡܫܬܓܠ ܡܝܩܪ ܡܢܘܟ. ܐܚܢܐ ܟܘܙܝܢܐ ܘܟܕܘܥܪܝܢܐ ܘܟܢܦܠܝܢܐ ܒܪܫܘ ܕܚܕܘܕܐ. ܝܥܢܝ ܗܢܘ ܠܬܝܘ ܫܘܐܠܘ ܐܬܘ ܥܕܘ ܡܢ ܣܘܫ ܡܢܝܘ. ܐܚܢܐ ܠܬܝܘ ܗܢܘ ܕܘܪܘܫܝܕܢ. ܕܘܪܘܫܝܕܢ ܗܝܕܪ ܒܘ ܡܚܠܨܝܢܐ ܦܘܠܛܝܢܐ ܡܘ ܗܢܘ ܩܢܛܘ ܝܥܢܝ. ܐܝ، ܗܢܘ حق ܕܝܕܘܟܘ ܝܘ، ܝܥܢܝ ܗܢܘ حق ܕܝܕܘܟܘ ܝܘ. ܒܣ ܝܥܢܝ ܐܚܢܐ، ܝܥܢܝ مع، ܠܐ ܟܒܥܝܢܐ ܡܝܪܝܟܝܢܐ ܗܢܘ ܫܘܐܠܘ ܙܬܪ ܡܢ ܗܘܟܐ ܡܝܕܐ. ܗܢܘ ܒܝܢܬܘܟܘ لازم ܥܕܘ ܟܡܐ ܕܗܘܐ مشاكل ܡܝܩܡ، ܥܕܘ ܛܥܘܝܬܝ ܠܗܢ. ܘܒܣ ܛܘܪܢ ܠܘܟ ܬܪܝ اشتغالي، ܐܝܬܠܝ ܐܘ حق ܕܡܫܓܠܬ، ܒܣ ܒܩܛܥܝܢܐ ܠܬܘܡܐ ܘܒܫܩܠܝܢܐ ܚܕ pause، ܘܒܕܥܪܝܢܐ ܢܩܠܘ ܚܝܬܘ، ܘܐܝܬܠܝ ܬܪܝ ܫܘܐܠ̈ܐ ܐܚܪ̈ܢܐ، ܗܘܟܐ ܠܝܬܢ ܝܪ̈ܝܟܐ، ܘܒܘܬܪ ܐܬܘ ܫܩܠܝܬܘ ܪܫܘܢܘܬܐ. ܒܘ ܦܘܠܝܛܝܩܐ ܟܝ ܒܘܚܬ، ܝܥܢܝ ܗܢܘ، ܐܘ ܢܩܠܐ ܕܐܚܢܢ ܚܙܐ ܠܢ إنه ܐܘ زوائد ܕܝܡܘܩܪܛܝܐ ܟܝܬܠܗ ܬܠܘܬܘ مندات ܒܘ برلمان ܕعراق، ܐܚܢܢ ܐܡܪܠܢ ܗܢܘ ܙܕܩܘ ܕܙܘܥܘ ܝܘ، ܕܗܘܐ وزيرܘ، ܝܥܢܝ ܡܘ ܙܘܥܘ. ܬܡܘ ܐܕܝܘܡ ܒܚܝܐ ܕܝܡܘܩܪܛܝܐ ܚܒܪܘ ܝܠܕܐ، ܗܐ ܟܝܬܠܘܟ ܙܕܩܘ ܕܣܝܡܬ ܐܘܝܘܬܘ ܥܡ، ܕܣܝܡܬ ܟܘܬܠܬܘ ܥܡ ܡܢ ܟܒܥܬ ܝܥܢܝ؟ ܐܕܝܘܡ ܐܚܢܢ ܐܪܒܥܐ ܠܝܬܢܐ، ܝܥܢܝ ܟܝܬܘ ܚܕ ܐܪܡܢܘܝܘ، ܘܟܝܬܘ ܒܢܝ̈ ܒܝܬ ܢܗܪܝܢ، ܘܟܝܬܘ ܬܪܝ ܡܘܬܒܥܡܘܝܘ. ܝܥܢܝ ܟܝܬ ܟܘܬܠܬܘ ܡܢ ܐܪܒܥܐ، ܝܥܢܝ ܐܪܒܥܐ مندات ܬܡܘ ܝܘ. ܐܘܢܘ ܕܘܡܢܘܟ ܡܝܕܐ ܚܒܪܘ ܝܠܕܐ، ܐܘܢܘ ܟܘܒܥܢܘ ܗܘܐ ܩܝ ܐܘ ܙܘܥܘ ܠܐ ܐܙܠ ܝܬܒ ܥܡ ܢܝܓܝܪܒܢ ܒܪܙܢܝ. ܐܘܟܝ. ܛܪܘ ܝܬܒ ܗܘܐ ܗܘ ܕܐܡܪ ܗܘܐ ܐܘܢܘ ܠܐ ܟܘܒܥܢܘ ܐ ܢܘܩܙܢܝ. ܐܚܢܢ ܙܐ ܟܝܬܠܢ ܢܘܩܙ̈ܐ، ܐ ܡܝܕܘܢ̈ܐ ܟܠܗ ܩܪܝܚܐ ܝܢܐ، ܟܬܝܒܐ ܝܢܐ، حتى ܐܡܪܠܢ ܬܡܘ ܟܝܬܘ ܒܘ ܢܘܩܙܘ ܕܐ ܓܒܐ ܟܠܗ. ܝܥܢܝ ܐ ܓܒܐ ܟܠܗ ܦܘܕܐ ܝܢܐ، ܒܣ ܐܘ ܙܘܥܘ ܬܪܝܨܘ ܝܘ. ܟܝܬܠܢ ܢܘܩܙ̈ܐ ܐܡܪܠܢ ܐܘ ܢܩܠܐ ܬܡܘ. ܘܐܚܢܢ ܐܡܪܠܢ ܢܝܓܝܪܒܢ، ܗܐ ܢܩܠܐ ܐܬܝܢܐ ܐܚܢܢ ܗܪ ܟܝ ܒܘܚܬ ܕܘܬܐ، ܝܥܢܝ ܓܒܝܢܐ. ܐܬܐ ܬܡܘ ܘܡܩܪܒܠܢ ܝܥܢܝ ܟܠ ܡܝܕܐ. ܗܢܝ ܡܝܕܘܢ̈ܐ ܢܥܝܡ̈ܐ ܝܢܐ ܚܒܪܘ ܝܠܕܐ. ܠܐ ܝܒܢ متفقين ܐܝܟ ܓܒܐ ܒܡܘ ܥܡ ܚܕܘܕܐ. ܐܘ ܢܩܠܐ، ܝܥܢܝ ܒܣ ܟܝܬܘ ܡܝܕܘܝܐ، ܐܘܟܝ، ܐܘܟܝ، ܐܘܢܘ ܟܘܒܥܢܐ ܕܘܬܘ ܗܬܘ ܬܡܘ، ܕܐܡܪܬܘ ܐܚܢܢ ܠܝܬܢܐ ܥܡ ܗܝܘ ܘܪܩܘ، ܐܚܢܢ ܟܝܬܠܢ ܘܪܩܘ ܚܝܬܘ فقود، ܐܚܢܢ ܥܡ ܗܝܘ. ܒܣ ܗܘܟܐ ܟܒܥܝܢܐ، ܠܐ ܬܘܕܝ ܓܠܒܐ، ܒܕܥܪܝܢܐ ܢܩܠܘ ܚܝܬܘ ܠܗܪܟܐ.